གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་དེ་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་སྡེ་བཞི་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རིས་ནཱ་འོང་བལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ཏེ་ང་བཅས་ཀྱི་རྟ་མགོ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱི་ཕྱི་ཁར་སྨོ་ལགས། ཕྱི་ཁར་ལུ་ང་བཅས་ཀྱིས་གརཱཕ་ཊིང་རྐྱབ་པ་ཅིན་ལགས། ཕྱི་ཁར་ལུ་གརཱཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁར་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརཱཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརཱཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྟ་མགོ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁར་ལུ་གརཱཕ་ཊིང་རྐྱབ་སྟེ་གིས་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་རྟ་མགོ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་འཐུ་ནི་གི་དོན་ལུ་ལགས་ང་བཅས་གརཱཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་རྟ་མགོ་ལུ་འདི་འབྲས་ཤོག་གི་མཐོ་ཚད་7་དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་7་དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཨ་ནི་མཐུད་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་འཐུ་མི་སྨོ་ལགས། གརཱཕ་ཡུ་ནི་ཡན་གརཱཕ་ཡུ་ནི་ཡན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་7་ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརཱཕ་སག་སེས་ག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གིས་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གི་ཨ་ནི་ ག་དེ་སྦེ་བཟོཝ་ཨིན་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། འདྲེ་ཤོག་གི་མཐོ་ཚད་50་ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་འདྲེ་ཤོག་གི་མཐོ་ཚད་50་ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་གརཱཕ་ཊི་ཡུ་ནི་ཡོན་སྨོ་ལགས། ཨ་ནི་ཡུ་ནི་ཡོན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱིས་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརཱཕ་ཊི་ཡུ་ནི་ཡོན་ནང་དགོ་མི་གི་མཐོ་ཚད་ཨ་ནི་27་འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་འདྲེ་ཤོག་གི་མཐོ་ཚད་27་འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེསི་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རེས་ད་ནཱ་ནི་ད་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10་དང་15་དེ་ཅིག་འགོར་འོང་ལགས། རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརཱཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3་དང་4་གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟེན་ཏེ་གིས་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་4་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500་དེ་ཅིག་ཤིང་ལགས། རུཊ་སི་ཊོག་500་དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%་ཡང་འོང་མི་བཏུབ་པས་ལགས། ལགས། ཏེ་500་འབད་བའི་སྒང་ལས་ཏེ་ཤིང་20་ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་འདི་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གི་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་སྦེ་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་རིགས་མ་འདྲཝ་མང་སྦེ་སྟོན་ཚུགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་སྟོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་སྟོན་ཚུགས་པས། ད་འདི་ང་བཅས་ཀྱིས་གནམ་བྱཱར་ལུ་ཡང་སྟོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། Two varieties. དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་ཅིག་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རེས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རེས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤེས་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། དེ་ལས་ཨ་ནི་འབད་བའི་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོགམོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ནཱ་ལྟཝ་ད་མཐོངམ་མས་པ་སྨོ་ལགས། ང་བཅས་ཨ་ནི་བཟུམ་མའི་ས་ཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཤོར་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ། ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་སྨོ་ལགས། ཨི་རོ་ཞཱན་ཟེར། ད་ཨ་ནི་བཟུམ་ཟེར་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཛི་རོ་ཊི་ལེཇ་ཟེར་སླབ་སྦེ་ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོགམོ་ཚུ་ག་ར་ཡར་ད་ཤི་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོརོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོརཝ་མས། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛདཔ་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གིས་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་སྒམ་ཅིག་མར་བཏིང་བཏིང་ཚུགསཔ་ཅིག་ཨེམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་ཏེ་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་སྒམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ ད་ཨ་ནི་ཞིང་རྨོཝ་ད་ལུ་20སེན་ཊི་མི་ཊར་ཌིཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུངམ་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མས་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གི་ཕན་ཐོགས་ཅིག་ཡོད་ལགས། ད་རིས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གི་སྦེ་འདུག། ད་ཧའི་ཌྲོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌྲོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གི་སྦེ་དེ་ལས་ང་བཅས་བེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌྲོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌྲོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། དེ་ལས་ཧའི་ཌྲོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌྲོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏང་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་བལྟཝ་ད་ལུ་ཏེ་ས་སྒོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏང་སྟེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594པ་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་ཨིན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པ་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་International Maize and Wheat Research Centre ཟེར་CIMMYT་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོ་རོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པ་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་སྟོང་ཕྲག་ཁལ་གཅིག་བརྒྱད་དགུ་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོ་རོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོ་རོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚལ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚལ། དེ་དང་འདྲཝ་སྦེ་ང་བཅས་ར་གི་བེ་སེམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་འདི་ཅིག་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གིས་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གིས་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གིས་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གིས་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གིས་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གིས་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གིས་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མི་སྨོ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་སྦོམ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིནམ་ལས་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་སྤེལ་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་སོ་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅུ་གི་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་ཨེན་བི་སི་སྨོ་ལགས། དེ་ཡང་ཕར་གྱི་ཏེ་ང་བཅས་ཕར་གྱི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པོརོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱིས་ ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་པའི་ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས། མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀཊེཌ་སི་ཊི་ཀལ་ཅར་འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པས་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀཊེཌ་སི་ཊི་ཀལ་ཅར་ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོདཔ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་དོ་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60་by་5་མི་ཊར་ཨིན་ལགས། ཏེ་ཨ་ནི་ཨིན་པ་ཅིན་300་meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གིས་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གིས་སྦེ་ག་ར་འབུད་འགྱོ་སྟེ་གིས་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབུད་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གིས་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གིས་སྦེ་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བསམ་གྲུབ་ལྗོངས་མཁར་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་15ལས་སྤྱི་ཟླ་8པའི་སྤྱི་ཚེས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་སིམ་ཨུ་རའོན་དང་གཅིག་ཁར་17696526དང་གློག་འཕྲིན་ཁ་བྱང་sima.uraon@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བསམ་གྲུབ་ལྗོངས་མཁར་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་15ལས་སྤྱི་ཟླ་8པའི་སྤྱི་ཚེས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་seemauron17696526དང་གློག་འཕྲིན་ཁ་བྱང་seema.uraon@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33ཀླད་ཀོར་788དེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་ འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་སེམས་ཁམས་དང་འབྲེལ་བའི་གནད་དོན་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ལོ་ལྔའི་འཆར་གཞི་13པ་མཇུག་བསྡུ་བའི་སྒང་ལས་རྒྱལ་ཁབ་ཀྱི་སྨན་ཁང་ག་ར་ནང་གསོ་བའི་བསླབ་སྟོན་པ་རེ་འོང་ནི་མས། རྒྱལ་ཁབ་ནང་གཡོ་སྒྱུ་གི་བརྒྱུད་འཕྲིན་དང་ཡོངས་འབྲེལ་གྱི་བྱ་ངན་ཚུ་སྔོན་འགོག་འབད་ནིའི་དོན་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སིམ་ཀཱཌ་གི་སྒྲིག་གཞི་ཚུ་དམ་དྲག་བཟོ་དོ་ཡོདཔ་ཨིན་མས། སི་རི་ལང་ཀ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་ཀ་ར་ཏེ་གི་འགྲན་བསྡུར་ཐེངས་དགུ་པའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཅིག་དང་ལི་གི་རྟགས་མ་གཉིས་ཐོབ་ནུག། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ནང་སེམས་ཁམས་དང་འབྲེལ་བའི་གནད་དོན་འདི་ཡར་སེང་འགྱོ་དོ་ཡོད་མི་དང་བསྟུན་པདྨ་ལྟེ་བ་གིས་རྫོང་ཁག་ག་རའི་ནང་སེམས་ཁམས་དང་འབྲེལ་བའི་གི་ཞབས་ཏོག་ཚུ་བྱིན་ནིའི་དོན་ལུ་གསོ་བའི་ལས་བྱེདཔ་ཚུ་བཙུགས་དོ་ཡོདཔ་ཨིན་མས། དེ་གིས་སྦེ་ལོ་ལྔའི་འཆར་གཞི་13པ་འདི་མཇུག་བསྡུ་བའི་སྒང་ལས་སྨན་ཁང་ག་ར་ནང་སྨན་བཅོས་ཀྱི་བསླབ་སྟོན་པ་རེ་བཙུགས་ཚུགས་པའི་རེ་བ་འདུག། ཚེ་རིང་ཆོས་འཛོམས་ཀྱི་ཨ་ལུ་འདི་སྤྱི་ལོ་2012དེ་ཅིག་ཁར་ལོ་2སྦེ་སྡོད་པའི་སྐབས་སེམས་ནད་ཨོ་ཊི་ཛམ་འདི་ཡོདཔ་སྦེ་བརྟག་དཔྱད་བྱུང་ཡོདཔ་ད་དེ་སྒང་ཁོང་བཟའ་ཚང་ཚུ་དབང་འདུས་ཕོ་བྲང་ལུ་སྡོད་དོ་ཡོདཔ་ཨིན་མས། དེ་སྒང་དེ་བཟུམ་མའི་ནད་གཞི་གི་སྐོར་ལས་ལམ་སྟོན་དང་བསླབ་བྱ་བྱིན་མི་ག་ཡང་མེདཔ་ལས་གནས་སྟངས་འདི་ག་ཅི་བཟུམ་ཅིག་ཨིན་ན་ར་མ་ཤེས་པས། ཏེ་མོ་གིས་རྒྱབ་སྣོན་འབད་མི་དང་འཁྲིལ་ཏེ་སྤྱི་ལོ་2019ལུ་ཨ་ལུ་འདི་ཐིམ་ཕུག་ལུ་འཁྱིད་འོང་ཡོདཔ་ད་དེ་ཡང་ནད་གཞི་འདི་གི་སྨན་བཅོས་ཞབས་ཏོག་ཚུ་རྒྱལ་ས་ལུ་རྐྱངམ་ཅིག་ཐོབ་མི་ལུ་བརྟེན་ཏེ་ཨིན་མས། ཨིན་རུང་བཟའ་ཚང་འདི་ལུ་མ་དངུལ་དང་སེམས་ཚོར་གྱི་གདོང་ལེན་ཚུ་བྱུང་ནུག། ནཱ་ཨ་ལུ་འདི་ད་དབང་པོ་སྐྱོན་ཅན་ཨིན་ཟེར་སླབ་སྦེ་ང་བཅས་ཀྱིས་ཏེ་ཕར་ཨིན་པ་ཅིན་ནཱ་ཁྱིམ་ནང་ར་བསྡམ་བཞག་ཨིན་སྨོ་ལགས། ནཱ་ལྷོད་འབདཝ་ད་ལུ་ཨ་ལུ་ལུ་གོ་སྐབས་གནམ་མེད་ས་མེད་འདུག་ལགས། སྨན་ཁང་ནང་ར་འབད་རུང་སི་པིཆ་ཐེ་ར་པི་ཨོ་ཊི་དེ་ལས་ཊིའུ་ཤཱན་ཟེར་སླབ་སྦེ་ང་བཅས་ནཱ་བི་ཏོབ་ནང་ལུ་ཧེ་མ་བི་ཏོབ་ནང་ལུ་འདི་ལགས། ཨ་ནི་འདི་ཊིའུ་ཤཱན་འདི་ད་སར་གྱིས་ཨ་ནི་སར་གྱིས་ཨན་ཌར་སི་ཊེནཌ་འབད་ནི་ཁོ་རྐྱངམ་ཅིག་བྱིན། དེ་ལས་མཱལ་ཊི་མི་ཌི་ཡ་ཀི་ལཱ་སེས་འདུག་ལགས། བྷུ་ཊཱན་ཕའུན་ཌེ་ཤཱན་གྱིས་འབད་སྦེ། ཏེ་ཁོང་བཟའ་ཚང་ཚུ་ཁྱིམ་གླ་ཁར་ལེན་ཏེ་སྡོད་ནུག། མོ་གིས་སླབ་མི་ནང་ཕམ་སྤུན་ཆ་ཚུ་རྒྱབ་ཁར་བཞག་སྟེ་ཨ་ལུ་ཚུ་སྨན་བཅོས་འབད་ནི་གི་དོན་ལས་ཐིམ་ཕུག་ལུ་འཁྱིད་འོང་མི་འདི་ལེ་ཤ་ཅིག་ར་ཡོདཔ་ལས་དེ་བཟུམ་གྱི་ཞབས་ཏོག་ཚུ་རྒྱལ་ཁབ་ཀྱི་ས་གནས་ག་ར་ནང་ཐོབ་ཚུགསཔ་བཟོ་དགོཔ་འདུག་ཟེར་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ལྷན་ཁག་གིས་པདྨ་ལྟེ་བ་དང་མཉམ་འབྲེལ་འབད་དེ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་གསོ་བའི་ལྟེ་བ་ག་ར་ནང་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་མི་སྡེ་སེམས་ཁམས་ཀྱི་སྦྱོང་ཚན་ཅིག་ཡང་འགོ་བཙུགས་ཡོདཔ་ལས་སྨན་བཅོས་ཀྱི་ཞབས་ཏོག་དང་བསླབ་སྟོན་གྱི་ལས་རིམ་ཚུ་ནང་ཕན་ཐོགས་འོང་ཟེར་ཨིན་མས། དེ་མ་ཚད་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་སེམས་ཁམས་མཁས་མཆོག་ཅིག་དང་སང་ཕོད་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཡང་ཅིག་བཏང་ནི་གི་ལས་རིམ་འདུག། ད་རེས་ཚེ་རིང་གི་ཨ་ལོ་འདི་ལོ་15ལང་ཡོདཔ་ད་མོ་གི་རྨགཔ་ཡང་ཐིམ་ཕུག་ལུ་གནས་སོར་ཐོབ་པའི་ཤུལ་ཁོང་བཟའ་ཚང་ཚུ་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཏེ་ཁོང་བཟའ་ཚང་ཚུ་ཐིམ་ཕུག་ལུ་འོང་པའི་སྐབས་ལཱ་ཁག་བཏང་ཡོད་རུང་ཨ་ལོ་གི་གནས་སྟངས་འདི་ཡར་དྲག་སོང་སྟེ་ཡོདཔ་ལས་དཔའ་ཉམས་སྐྱེས་ཏེ་འདུག། དེ་གིས་སྦེ་ཁོང་གི་གནས་སྟངས་ལུ་བལྟ་བ་ཅིན་དེ་བཟུམ་གྱི་ཞབས་ཏོག་ཚུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་བྱིན་དགོཔ་ཁག་ཆེ་བའི་སྐོར་ལས་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་འབྲུག་པའི་ས་གཏེར་བཟོ་གྲྭ་འདི་ཡར་དྲག་གཏང་ནིའི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་མ་དངུལ་ས་ཡ་280ཧ་ལམ་ཅིག་འགྲོ་སོང་བཏང་དོ་ཡོདཔ་ཨིན་མས། ཏེ་མ་དངུལ་འདི་གིས་འཕྲུལ་རིག་གི་ནང་དོན་ལས་འགོ་བཙུགས་ཏེ་འཁྲབ་སྟོན་གྱི་ལས་རིམ་དང་འདྲ་བཤུས་དབང་ཆ་དང་འབྲེལ་བའི་གནད་དོན་ཚུ་ལུ་རྒྱབ་སྐྱོར་འབད་ནི་ཨིན་མས། དེ་ཡང་བཟོ་གྲྭ་འདི་ནང་ལུ་དངུལ་ཀྲམ་ས་ཡ་530བཏང་ནི་སྦེ་ཡོད་མི་ཆ་ཤས་ཅིག་ཨིན་མས། ལག་བཟོ་གི་ལས་སྡེ་ནང་དངུལ་ཀྲམ་ས་ཡ་77བཏང་མི་འདི་མཐོ་ཤོས་ཅིག་ཨིནམ་ད་དེ་ཡང་རང་ལུགས་ཀྱི་ཐོན་སྐྱེད་དང་འབྲུག་པའི་ལག་རྩལ་ཚུ་གི་ཚོང་ལམ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། དེ་ལས་དངུལ་ཀྲམ་ས་ཡ་40འདི་གསར་གཏོད་ཀྱི་ལས་རིམ་ནང་བགོ་བཀྲམ་འབད་དེ་ཡོདཔ་ལས་རྒྱལ་སྤྱིའི་གནས་ཚད་དང་ལྡན་པའི་གློག་བརྙན་དང་རིམ་ཐོན་སྲུང་ཚུ་བཟོ་ནི་ནང་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ཡོངས་འབྲེལ་ནང་ནང་དོན་ཚུ་བཟོ་མི་དང་གློག་བརྙན་དང་སྙན་ཆ་གི་ལས་རིམ་ནང་ཁྱད་རིག་གི་སྦྱོང་བརྡར་ཚུ་བྱིན་ནི་གི་དོན་ལས་ཡང་དངུལ་ཀྲམ་ས་ཡ་30བགོ་བཀྲམ་འབད་དེ་འདུག། ད་རུང་འཁྲབ་སྟོན་དང་དགོད་བྲོའི་སྤྲོ་སྟོན་ལས་རིམ་དེ་ལས་པར་སྐྲུན་གྱི་ལས་སྣ་ཚུ་ལོག་ཡར་དྲག་གཏང་ནི་གི་དོན་ལས་དངུལ་ཀྲམ་ས་ཡ་25བཞག་སྟེ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་20འདི་ད་ཅི་ལས་རིམ་ཚུ་གི་དོན་ལས་བགོ་བཀྲམ་འབད་དེ་འདུག། དེ་དང་གཅིག་ཁར་དངུལ་ཀྲམ་ས་ཡ་10འདི་འབྲུག་རྒྱན་ཆའི་བདུན་ཕྲག་གི་དོན་ལས་ལག་ལེན་འཐབ་ནི་ཨིན་མས། དེ་ལས་དངུལ་ཀྲམ་ས་ཡ་ཕྱེད་དང་བཞི་འདི་གསར་གཏོད་ཀྱི་ལས་རིམ་ཚུ་བརྒྱུད་དེ་འདྲ་བཤུས་དབང་ཆ་དང་འབྲེལ་བའི་གོ་བརྡ་ཚུ་སྤེལ་ནི་གི་དོན་ལས་ལག་ལེན་འཐབ་ནི་སྦེ་འདུག། ཏེ་གསར་གཏོད་བཟོ་གྲྭ་གིས་ནང་འཁོད་ཀྱི་གློག་བརྙན་ཡར་དྲག་གཏང་ནི་དང་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་དེ་ལས་ཕྱི་དངུལ་ཡར་སེང་འབད་ནི་དང་ལྟ་བཤལ་ཡར་དྲག་གཏང་ཚུགས་པའི་རེ་བ་འདུག། གཞུང་གིས་ཚར་གཅིག་ཁོང་ལུ་ས་ཡ་ལྔ་ས་ཡ་གཉིས་ཁལ་གཅིག་སྦེ་བྱིནམ་ད་ལུ་ཚར་གཅིག་བྱིནམ་ཅིག་ཁོང་གིས་དེ་བཟོ་སྐྲུན་འབདཝ་ཅིག་རྫོགསཔ་མས། ཁོང་དང་གཅིག་ཁར་ལུ་ཨེག་རི་མེནཊ་ཡོད་གན་ཡིག། ཨ་ནི་ཁོང་གིས་བཟོ་མི་འདི་གིས་དེ་ལས་འོང་འབབ་བཟོ་དོ་པ། འོང་འབབ་བཟོ་མི་འདི་བརྒྱ་ཆ་ལས་50་50ཨིན། ཁོང་ར་གིས་50ཁེ་སང་འབག་འོང་། ཁེ་སང་50འདི་གཞུང་ལུ་ལོག་སྤྲོད་དགོ་པས། ཨ་ནི་གཞུང་ལུ་ཁེ་སང་50འདི་ལོག་འོང་མི་ནང་ལས་ལོག་འདི་ར་གཞུང་གིས་པ་ལའོ་བེཀ་ལོག་འདི་ར་ཕར་ལུ་ཁོང་ར་གི་ཀྲི་ཨེ་ཊིབ་ཨིན་ཌསི་ཊི་རི་ནང་ལུ་བཙུགས་པས། དེ་ལས་མ་དངུལ་ལྷག་ལུས་ཚུ་བསམ་གྲུབ་ལྗོངས་མཁར་དང་དབང་འདུས་ཕོ་བྲང་ལུ་གློག་བརྙན་ཁང་གཉིས་རྐྱབ་ནི་གི་དོན་ལས་ལག་ལེན་འཐབ་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་སའུཐ་ཀོ་རི་ཡ་གི་སྙན་ཆ་དང་གློག་བརྙན་གྱི་གནས་ཚད་འདི་འབྲུག་ལུ་མ་འོངས་པའི་གསར་གཏོད་ཀྱི་དཔེ་སྟོན་སྦེ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་མེན་པར་རྒྱལ་ཡོངས་སློབ་གྲྭ་གི་རྩ་གཞུང་འདི་ཀེམ་བྲིཇ་གི་གནས་ཚད་དང་མཐུནམ་སྦེ་བཟོ་དོ་ཡོདཔ་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་རྩ་གཞུང་འདི་གིས་ཁྱད་རིག་གོང་འཕེལ་དང་བརྟག་ཞིབ་དེ་ལས་ལྟ་རྟོག་དང་དབྱེ་ཞིབ་ཚུ་བརྩིས་ཏེ་གནད་དོན་གཙོ་བོ་བཞི་ལུ་གཙོ་རིམ་བཟུང་ཟེར་ཨིན་མས། བློན་པོ་གིས་གསུངས་མི་ནང་རྩ་གཞུང་འདི་ནཱ་ཏེ་ར་བསྐྱར་ཞིབ་འབད་རིན་ཆེ་ནུག་ཟེར་ཨིན་མས། ཏེ་ལྷན་ཁག་གི་ཧོངས་ལས་གཞན་དང་མ་འདྲ་བའི་འབྲུག་གི་བརྩི་མཐོང་དང་གཙོ་རིམ་དེ་ལས་ངོ་རྟགས་བཟང་པོ་ཚུ་ཉམས་སྲུང་འབདཝ་དང་གཅིག་ཁར་རྩ་གཞུང་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་བའི་བསྒང་ར་འདུག། དེ་ཡང་ལྷན་ཁག་འདི་གི་ལས་བྱེད་ཚོགས་ཆུང་གི་ལམ་སྟོན་འོག་ལུ་དུས་ཅི་སྤྱི་ཟླ་དང་པའི་ནང་ལས་ཀེམ་བྲིཇ་དང་མཉམ་འབྲེལ་འབད་དེ་རྩ་གཞུང་ཚུ་བསྐྱར་ཞིབ་འབད་དེ་ར་ཡོདཔ་ཨིན་མས། ཏེ་ཀེམ་བྲིཇ་གི་རྩ་གཞུང་འདི་འཛམ་གླིང་ནང་ངོས་འཛིན་འབད་ཡོད་པའི་ཤེས་རིག་ལམ་ལུགས་ཅིག་ཨིན་མས། ད་ལྟོ་ཚུན་ཚོད་འདི་ང་བཅས་ནཱ་ཀེམ་བྲིཇ་དང་གཅིག་ཁར་ཊེཀ་ནི་ཀལ་སཔོརཊ་འདི་ཁོང་གི་ནང་ལས་ལེན་ཏེ་གིས་སྦེ་སོ་ཕར་ང་བཅས་ཀྱི་ཀི་སབ་ཇེཀཊསི་སི་ཊེམ་སབ་ཇེཀཊསི་དང་ཨེནཌ་ང་བཅས་ཀྱི་རྫོང་ཁ་ཨེནཌ་ཨིང་ལིཤ་ཀ་རི་ཀུ་ལམ་གྱི་ཕྲེམ་ཝརཀ་འདི་འབདན་ང་བཅས་ཀྱིས་ཌི་ཝེ་ལོབ་འབད་དོ་ཟེར་ཞུ་ནི། ཏེ་ཌི་ཝེ་ལོབ་འབདཝ་ད་ཏེ་ཀེམ་བྲིཇ་རྐྱངམ་ཅིག་མེན་པར་ཏེ་ང་བཅས་ཀྱི་ནཱ་གི་སི་ཊེཀ་ཧོལ་ཌརསི་འདི་ཚུ་ཨིན་ཀུ་ལུ་ཌིང་ང་བཅས་ཀྱི་ཊི་ཅརསི་འདི་ཚུ་དང་གཅིག་ཁར་ང་བཅས་ཀྱིས་ཀོན་སཱལ་ཊེ་ཤཱནསི་འདི་ཚུ་འབད་དེ་ཡོད་ཟེར་ཞུ་ནི། It will be rolled out in all the schools nationwide. ད་རུང་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་པའི་རྩ་གཞུང་གི་དོན་ལས་སློབ་དཔོན་གྱི་ལྕོགས་གྲུབ་གོང་འཕེལ་དང་གོམས་འདྲིས་སློབ་སྦྱོང་གི་ལས་རིམ་ཚུ་ཡང་དུས་ཅི་འགོ་འདྲེན་འཐབ་ནི་སྦེ་ཡོད་ཟེར་ཨིན་མས། Teaching learning material and textbooks འདི་ཚུ་འདི་ང་བཅས་ཀྱིས་རི་བིའུ་འབད་ཞིནམ་ལས་ཏེ་ཀོ་ཌི་ཝེ་ལོབ་འབད་ང་བཅས་ཀྱིས་ད་ལྟོ་གི་བསྐྱར་ཞིབ་འབད་འགྱོ་མི་འདི་རྩ་གཞུང་དང་གཅིག་ཁར་ང་བཅས་ཀྱིས་ཨ་ལའིན་འབད་འོང་ཟེར་ཞུ་ནི། August2025ནང་ལས we will start working on textbooks, then teaching learning materials review and development. དུས་ཅི་གི་year end ཚུན་ཚོད་འགོར་ནི་ཨིན་མས་ཟེར་ཞུ་ནི། ཏེ་བློན་པོ་གིས་འབད་བ་ཅིན་ཤེས་རིག་གི་སྤུས་ཚད་ཡར་དྲག་གཏང་ནི་དང་སློབ་ཕྲུག་ཚུ་གི་ལྕོགས་གྲུབ་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་ནི་གི་དོན་ལས་ལྷན་ཁག་གིས་ལེགས་སྒྱུར་གྱི་ལས་རིམ་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མགར་ས་རྫོང་ཁག་ཁང་སྨད་རྒེད་འོག་ནང་ལུ་གཟའ་སྤེནམ་ཚེ་ས་རུད་ཆད་མི་ལུ་བརྟེན་ཏེ་ཆུ་ཞིང་ཨེ་ཀར་གཅིག་དེ་ཅིག་མེདཔ་བཏང་ནུག། ད་རུང་ས་རུད་འདི་གིས་ཁྱིམ་གསུམ་གུ་ལུ་གནོད་སྐྱོན་དུམ་གྲ་རེ་རྐྱབ་ཡོད་པའི་ཁར་ས་གོ་ཁག་གསུམ་ནང་ལུ་ཆག་སྐྱོན་དྲག་མི་གི་རོགས་ཚུ་ཡང་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་མགར་ས་དང་སྤུ་ན་ཁ་གི་གཞུང་ལམ་བདའ་སྟེ་ས་གནས་ཁག་ཚུ་ནང་ལས་ཕར་ལམ་བསུབས་ཡོད་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བསལ་ཡོདཔ་ཨིན་མས། དེ་དང་གཅིག་ཁར་ས་རུད་འདི་གིས་ཞིང་ཆུ་གི་གཡོག་བརྒྱད་དང་ཆུ་གི་རྐ་གཉིས་ཕྱགས་འབག་ནུག། ཏེ་མགར་ས་རྫོང་ཁག་བདག་སྐྱོང་གིས་ཐོ་ཕོག་མི་ཚུ་ལུ་རྒྱབ་སྐྱོར་འབད་དེ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་རྐྱེན་ངན་འདི་གི་གནོད་སྐྱོན་ཚུ་ནངས་པ་ད་རུང་ར་ཞིབ་དཔྱད་འབད་ནི་སྦེ་ཡོད་ཟེར་ཨིན་མས། རྩི་རང་རྫོང་ཁག་གསེར་གྱི་ཐང་སྟོད་ཀྱི་སྤྱི་འོག་ནང་ལུ་ཆུ་རུད་ཀྱིས་སྦེ་ཞིང་ཆུ་གི་གཡོག་ཕྱགས་འབག་མི་འདི་ལོག་ཉམས་བཅོས་འབད་དེ་ཡོདཔ་ལས་སྤྱི་འོག་འདི་ནང་གི་སོ་ནམ་པ་ཚུ་གིས་ལོ་གཉིས་ཀྱི་རྒྱབ་ལས་ལྕང་ལཱ་ཚུ་ལོག་རྐྱབ་ནི་འགོ་བཙུགས་ནུག། ད་རེས་སོ་ནམ་པ་མང་ཤོས་ཅིག་གིས་ར་ལྕང་ལཱ་ཚུ་རྐྱབ་ཚར་ཏེ་ཡོདཔ་མ་ཚད་ཁོང་དག་པ་ཅིག་གིས་ཤུལ་མའི་ཉིནམ་ཚུ་ནང་རྐྱབ་ཚར་བའི་རེ་བ་བསྐྱེདཔ་ཨིན་མས། ཏེ་ཞིང་ཆུའི་གཡུར་བ་འདི་གིས་ཁྱིམ་གུང་པ་34གི་ཆུ་ཞིང་དང་སྐམ་ཞིང་ཨེ་ཀར་160ལྷགཔ་ཅིག་ལུ་ཕན་ཐོགས་ཏེ་འདུག། སོ་ནམ་པ་ཚུ་གིས་སླབ་མི་ནང་ད་ལས་ཕར་ནང་འདྲེན་འབད་དེ་ཡོད་པའི་ཆུམ་ལུ་རེ་དགོཔ་ཐོན་མི་འདི་མར་ཕབ་འགྱོ་ནི་ཨིནམ་ལས་ཏི་རུ་ཨ་ཙི་རེ་བསག་ནི་ནང་ཕན་ཐོགས་ནི་མས་ཟེར་ཨིན་མས། དྲོ་ཚོགས་མ་ཧེ་ཚེ་བཏང་སྦེ་སྦེ་གཡུར་བ་འདི་བཏོན་བྱིན་མ་ལུ་བརྟེན་ཏེ་ད་ང་བཅས་སེམས་ཀྱིས་མི་ཆགས་པར་ཏེ་རྩྭ་དང་རྩིའུ་རྒྱན་ད་ཉོ་གེ་ཟེར་སླབ་ད་ཨ་འདི་ཆུམ་འདི་ཉོ་མི་ཚུགས་པས་ལགས། ད་དེ་ཅི་རི་ཆུ་ཡང་དཀའ་ངལ་མ་པ་ཐོབ་ཅི། ཨ་ནི་རྐྱབ་ཚུགསཔ་ད་དེ་ཟླཝ་གསུམ་བཞི་ཅིག་ཟེར་ཆུ་ཨ་རེ་ལྕངམ་འདི་རི་འདི། ང་བཅས་ར་ཨ་ཙི་རི་པ་ལས་ཤེས་ཀྱི་ར་ཡོང་མ་དགོ་ཤེས་ཨ་ཙི་ཡོད་ཟེར་ཅི་ཡོད། ད་གནམ་ས་དེ་མ་པ་ན་ནི་འབོར་ཆེ་ཏོག་ཏོ་འབད་ན་ཨ་ནི་འབོར་ད་ཏེ་ཤི་དེ་ལེགས་ཤོམ་ར་ཡོད་ད་ཏེ་ཏེ་ཤི་དེ་མ་ཏོག་ཏོ་ཏོག་ཏོ་དཀའ་ངལ་མ་ཐོན་མ་ཤི། ཏེ་རྩི་རང་རྫོང་ཁག་བདག་སྐྱོང་གིས་སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་བརྒྱུད་དེ་ཞིང་ཆུའི་གཡུར་བ་འདི་རྩི་ས་དང་ཆུ་དུང་ཚུ་ལག་ལེན་འཐབ་སྟེ་ཉམས་བཅོས་འབད་ནུག། ད་རེས་ཞིང་ཆུ་མ་ལང་ལངམ་སྦེ་ཡོདཔ་ལས་གསེར་གྱི་ཐང་སྟོད་སྤྱི་འོག་གི་མི་སེར་སོ་ནམ་པ་ཚུ་གིས་ཐོན་ཤུགས་ལེགས་ཤོམ་སྦེ་བསྡུ་སྟེ་བཟའ་འཐུང་ཉེན་སྲུང་འདི་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གཡོ་སྒྱུ་གི་བརྒྱུད་འཕྲིན་དང་ཡོངས་འབྲེལ་གྱི་བྱ་ངན་ཚུ་མར་ཕབ་དང་སྔོན་འགོག་འབད་ནིའི་དོན་ལས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་གི་དབང་འཛིན་གྱིས་སིམ་ཀཱཌ་གི་སྒྲིག་གཞི་ཚུ་དམ་དྲག་བཟོ་དོ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་མི་ཚུ་ལུ་ཧེ་མ་ཚར་གཅིག་ལག་ལེན་འཐབ་སྟེ་ཡོད་རུང་ད་རེས་ལག་ལེན་མ་འཐབ་པར་བཞག་མི་གི་འགྲུལ་འཕྲིན་ཨང་ཚུ་མ་བྱིན་པར་བཞག་ནིའི་ཐབས་ལམ་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་ཧེ་མ་ཚར་གཅིག་ལག་ལེན་འཐབ་ཡོད་རུང་ད་རེས་ལག་ལེན་མ་འཐབ་པར་བཞག་མི་འགྲུལ་འཕྲིན་ཨང་ཚུ་བྱིན་མི་ལུ་བརྟེན་གཡོ་སྒྱུ་འབད་མི་ཚུ་གིས་འཇམ་ཏོང་ཏོ་སྦེ་ལོག་སྤྱོད་འབད་ཚུགས་པས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འགྲུལ་འཕྲིན་ཨང་འདི་ལག་ལེན་འཐབ་མ་བཏུབ་སྦེ་བཟོ་ཚུགས་རུང་ཝཊས་ཨེཔ་དང་ཊེ་ལི་གརམ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་གཏན་བཀོ་མི་ཚུགས་པས་ཟེར་ཨིན་མས། དེ་གིས་སྦེ་འགྲུལ་འཕྲིན་ཨང་རྙིངམ་ཚུ་ལོག་ལག་ལེན་འཐབ་ནི་ལས་བཀག་ནི་གི་དོན་ལུ་བློན་པོ་གིས་གསུངས་མི་ནང་བཀྲ་ཤིས་བརྒྱུད་འཕྲིན་ལུ་འགྲུལ་འཕྲིན་ཨང་ཚུ་བདུན་བརྒལ་ལས་འགོ་བཙུགས་མི་ཚུ་བྱིན་དགོ་པའི་སླབ་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་འབྲུག་བརྒྱུད་འཕྲིན་དང་གཅིག་ཁར་འགྲུལ་འཕྲིན་ཨང་གསརཔ་ཚུ་གཅིག་གུ་ལས་འགོ་བཙུགས་མི་ཚུ་བྱིན་ནི་གི་ཐད་ཁར་ལཱ་ཚུ་འབད་བའི་བསྒང་ར་འདུག། ནང་ན་ལུ་ཐབས་ཤེས་ཅིག་ཐད་ཁར་འདུག། ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཕྱི་མི་ལྟ་བཤལ་འབད་འོང་མི་དེ་ལས་ཕྱི་མི་ལཱ་འབད་འོང་མི་ཚུ་ཁོང་གིས་ཚར་གཅིག་སིམ་ཀཱཌ་རེ་རེ་ལེན་ཚརཝ་ད་ལུ་ཏེ་ལོག་འགྱོ་འགྱོ། དེ་ལས་སིམ་ཀཱཌ་འདི་ཌི་ཨེག་ཊིབ་འབད་ཞིནམ་ལས་དོ་རུང་ཁོང་ཨ་ནི་ཊེ་ལི་ཀོམ་ཀམ་པ་ནི་ཚུ་གིས་ཡུདཔ་ཅིག་ལས་ལོ་གྲངས་གཅིག་གཉིས་རྒྱབ་ལས་དོ་རུང་ལོག་ཨ་ནི་རི་ཨི་ཤུ་འབདཝ་མས་པ། ད་ཨ་ནི་ཚུ་ཡང་ད་དུམ་གྲ་ཅིག་ཚད་འཛིན་འབད་དགོ་པས་ཟེར། ཏེ་ནང་སྲིད་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་གཡོ་སྒྱུ་གི་བྱ་ངན་ཁྱབ་ཆེ་ཤོས་ར་པི་ར་མིཌ་སི་ཀིམ་དང་ཁྲིམས་ཁང་ལཱ་ཁག་ཡོད་པའི་སྐོར་ལས་གསལ་བསྒྲགས་རྫུན་མ་འབད་མི་དེ་ལས་ཡོངས་འབྲེལ་ཐོག་གི་ཚོང་ལཱ་དང་ཁ་རྗེ་རྒྱན་ཤོག་གི་ཡོད་པའི་བརྡ་དོན་རྫུན་མ་བྱིན་མི་ཚུ་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཡོངས་འབྲེལ་དང་དངུལ་འབྲེལ་གྱི་གཡོ་སྒྱུ་ཚུ་རྩ་མེད་བཏང་ནི་གི་དོན་ལས་ཁྲིམས་སྲུང་འགག་སྡེ་དང་རྒྱལ་གཞུང་དངུལ་ལས་དབང་འཛིན་དེ་ལས་དངུལ་འབྲེལ་གཙུག་སྡེ་དང་བརྒྱུད་འཕྲིན་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2025ལོ་གི་BOB Bhutan Premier League འདི་རྩེད་འགྲན་འབད་བའི་བསྒང་ར་ཡོདཔ་ད་ད་ལྟོ་ཚུན་ཚོད་ཀྱི་རིང་ལུ་སྤ་རོ་FCགིས་གནས་རིམ་དང་པའི་ནང་ར་ཡོདཔ་ཨིན་མས། ད་སྤ་རོ་FCགིས་རྩེད་འགྲན་དྲུག་འབད་ཡོད་ས་ལས་དྲུག་ཆ་ར་རྒྱལ་ཡོདཔ་ཨིན་མས། Beautiful cross down there, Timothy! ད་རེས་སྤ་རོ་འོག་ཕྱོགས་རྩེད་ཐང་ནང་ལུ་སྦེ་སྤ་རོ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གཉིས་ཀྱི་བར་ན་རྩེད་འགྲན་འབད་བའི་སྐབས་ལུ་སྤ་རོ་ཨེཕ་སི་གིས་གོལ་གཉིས་བཙུགས་ཡོདཔ་ད་ཐིམ་ཕུག་སི་ཊི་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་འབདཝ་ལས་སྤ་རོ་ཨེཕ་སི་གིས་སྐུགས་18ཐོབ་སྟེ་གནས་རིམ་དང་པའི་ནང་ཡོདཔ་ད་ཐིམ་ཕུག་སི་ཊི་ཨེཕ་སི་གིས་སྐུགས་12ཐོབ་པའི་ཤུལ་ལུ་གནས་རིམ་གསུམ་པའི་ནང་ཚུད་ཡོདཔ་ཨིན། Another pass, Hafiz! Hafiz inside the penalty box, Hafiz! དེ་བཟུམ་སྦེ་གཟའ་པ་སངས་ཀྱི་ཚེ་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་ཨར་ཊི་སི་ཨེཕ་སི་ལས་གོལ་གསུམ་དང་གཉིས་སྦེ་རྒྱལ་ཁ་ཐོབ་ཡོདཔ་ལས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་འདི་སྐུགས་15ཐོབ་སྟེ་གནས་རིམ་གཉིས་པའི་ནང་ལྷོད་ཡོདཔ་ད་ཨར་ཊི་སི་ཨེཕ་སི་འདི་སྐུགས་10ཐོབ་སྟེ་གནས་རིམ་ལྔ་པའི་ནང་བབས་སོཔ་ཨིན་མས། Beautiful pass. Heavy touch. Lifts it up and ཐིམ་ཕུག་ལྕང་གླིང་མའི་ཐང་ལུ་སྦེ་བི་ཨེཕ་ཨེཕ་ཨེ་ཀེ་ཌེ་མི་གིས་བསྟན་སྲུང་ཨེཕ་སི་ལས་གོལ་དྲུག་དང་གཅིག་སྦེ་རྒྱལ་ཡོདཔ་ཨིན་མས། ཏེ་བི་ཨེཕ་ཨེཕ་ཨེ་ཀེ་ཌེ་མི་གིས་སྐུགས་11ཐོབ་སྟེ་ཡོདཔ་ད་གནས་རིམ་བཞི་པའི་ནང་ལྷོད་དེ་འདུག། དེ་བཟུམ་སྦེ་ར་བསྟན་སྲུང་ཨེཕ་སི་གིས་སྐུགས་གསུམ་སྦེ་གནས་རིམ་དགུ་པའི་ནང་ཡོདཔ་ཨིན། ཁ་ཙ་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་རྩི་རང་ཨེཕ་སི་ལས་གོལ་གཅིག་བཙུགས་ཏེ་རྒྱལ་ཁ་ཐོབ་ཡོདཔ་ད་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་སྐུགས་བཞི་ཐོབ་སྟེ་གནས་རིམ་བདུན་པའི་ནང་ལྷོད་དེ་ཡོད་རུང་རྩི་རང་ཨེཕ་སི་གིས་སྐུགས་གཉིས་རྐྱངམ་ཅིག་ཐོབ་ཡོདཔ་ལས་གནས་རིམ་མཇུག་ལུ་ཡོདཔ་ཨིན། ས་དཱན་སི་ཊི་ཨེཕ་སི་གིས་ཡང་བསམ་རྩེ་ཨེཕ་སི་ལས་གོལ་གཅིག་དང་ཀླད་ཀོར་སྦེ་རྒྱལ་ཁ་ཐོབ་པའི་ཤུལ་ལུ་ས་དཱན་སི་ཊི་ཨེཕ་སི་གིས་སྐུགས་བདུན་ཐོབ་སྟེ་གནས་རིམ་དྲུག་པའི་ནང་ཡོདཔ་ད་བསམ་རྩེ་ཨེཕ་སི་འདི་སྐུགས་བཞི་ཐོབ་ཡོདཔ་ཨིན། ཏེ་རྩེད་འགྲན་འདི་གི་སྐོར་ཐེངས་དྲུག་པ་འདི་མཇུག་བསྡུ་མི་དང་བསྟུན་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ར་ཡོདཔ་ཨིན་མས། དེ་གི་ཤུལ་བདའ་སྟེ་ར་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གཉིས་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་སྐོར་ཐེངས་བདུན་པ་འདི་ནངས་པ་ཨར་ཊི་སི་ཨེཕ་སི་དང་བི་ཨེཕ་ཨེཕ་ཨེ་ཀེ་ཌེ་མི་གཉིས་ཀྱི་བར་ན་རྩེད་འགྲན་འབད་དེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སི་རི་ལང་ཀ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་ཀ་ར་ཏེ་གི་འགྲན་བསྡུར་ཐེངས་དགུ་པའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཅིག་དང་ལི་གི་རྟགས་མ་གཉིས་ཐོབ་ནུག། འགྲན་བསྡུར་འདི་ནང་འབྲུག་གི་ཧོངས་ལས་ལུས་རྩལཔ་གཉིས་ཀྱིས་གྲལ་ཁར་གཏོགས་ཡོདཔ་ཨིན་མས། དེ་ཡང་ཨ་ནི་ཤ་རའི་གིས་སྐྱེས་ལོ་21མན་ཆད་ཀྱི་ཨམ་སྲུ་གི་ཀུ་མི་ཏི་དབྱེ་ཁག་ནང་ལུ་དངུལ་གྱི་རྟགས་མ་དང་ཨམ་སྲུ་གི་ཆེ་རིམ་གྱི་ཀུ་མི་ཏི་གི་དབྱེ་ཁག་ནང་ལི་གི་རྟགས་མ་ཐོབ་ནུག། དེ་བཟུམ་སྦེ་པ་སངས་སྟོབས་རྒྱས་ཀྱིས་ཕོ་སྐྱེས་ཆེ་རིམ་གྱི་ཀུ་མི་ཏི་གི་དབྱེ་ཁག་ནང་ལི་གི་རྟགས་མ་ཅིག་ཐོབ་ནུག། འགྲན་བསྡུར་འདི་ནང་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་པ་ཀི་སི་ཐན་དང་སི་རི་ལང་ཀ་རྒྱལ་ཁབ་ཚུ་ནང་ལས་ལུས་རྩལཔ་650ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཉིནམ་ལྔ་གི་འགྲན་བསྡུར་འདི་ད་རིས་མཇུག་བསྡུ་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་སེམས་ཁམས་དང་འབྲེལ་བའི་གནད་དོན་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ལོ་ལྔའི་འཆར་གཞི་13པ་མཇུག་བསྡུ་བའི་སྒང་ལས་རྒྱལ་ཁབ་ཀྱི་སྨན་ཁང་ག་ར་ནང་གསོ་བའི་བསླབ་སྟོན་པ་རེ་ལྷོད་ནི་ཨིན་མས། རྒྱལ་ཁབ་ནང་གཡོ་སྒྱུ་གི་བརྒྱུད་འཕྲིན་དང་ཡོངས་འབྲེལ་གྱི་བྱ་ངན་ཚུ་སྔོན་འགོག་འབད་ནིའི་དོན་ལས་གླུ་བརྡ་དོན་བརྒྱུད་འབྲེལ་དང་བརྡ་གི་དབང་འཛིན་གྱིས་སིམ་ཀཱཌ་གི་སྒྲིག་གཞི་ཚུ་དམ་དྲག་བཟོ་དོ་ཡོདཔ་ཨིན་མས། སི་རི་ལང་ཀ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་ཀ་ར་ཏེ་གི་འགྲན་བསྡུར་ཐེངས་དགུ་པའི་ནང་ལས་འབྲུག་པའི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཅིག་དང་ལི་གི་རྟགས་མ་གཉིས་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་དག་པ་ཅིག་ནང་ཆརཔ་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་ལྔ་པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་འབྲེལ་རྩིས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་དང་ཟླ་ན་གི་གྲིབ་ཆད་འཛོལ་ནི་འདི་ཐུགས་ལས་མ་གཡེལ་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་ལུ་འབད་མ་བཏུབ་འདི་འབད་བ་ཅིན་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་འདི་ཨིན་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་རྒྱན་ཆ་བཏགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་འདི་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བསམ་གྲུབ་ལྗོངས་མཁར་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་15ལས་སྤྱི་ཟླ་བརྒྱད་པའི་སྤྱི་ཚེས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་sima.uraung དང་གཅིག་ཁར་17696526དང་གློག་འཕྲིན་ཁ་བྱང་sima.uraung@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤལ་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧི་མ་ལ་ཡ་གངས་རི་ཚུ་གི་སྦུག་ལུ་ཆགས་ཏེ་ཡོད་པའི་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་དོ་མཉམ་པའི་གོང་འཕེལ་གྱི་ལྟ་བ་ལུ་གཙོ་བོ་བཏོན་པའི་ཁར་ཕྱག་ལཱ་ཚུ་ཡང་གཞན་གྱིས་དཔྱེ་བལྟ་ས་ཅིག་ཨིནམ་ལས་གོང་འཕེལ་གྱི་འགྲོས་དང་བསྟུན་མི་སེར་དང་སེམས་ཅན་ཚུ་བཀོལ་སྤྱོད་ཀྱི་ཚ་གྱང་ག་ནི་ཡང་མེད་པར་ཉམས་དགའ་ཏོག་ཏོ་སྦེ་འགྱོ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་རོ་ཁྱི་གི་གྱངས་ཁ་མང་སོངམ་ལས་བརྟེན་གསོ་བའི་གི་འཕྲོད་བསྟེན་དང་སོ་ནམ་དང་སྒོ་ནོར་གསོ་སྐྱོང་དེ་ལས་ལྟ་བཤལ་དང་འབྲེལ་བའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། དེ་ལས་རོ་ཁྱི་ ལོ་ལྟར་བཞིན་དུ་ཡར་སེང་འགྱོཝ་ལས་བརྟེན་རོ་ཁྱི་ལ་ལུ་ཅིག་རི་ཁ་ལས་ཕར་སྤྱང་འཁྱམས་སྡོད་ནི་འགོ་བཙུགས་ཏེ་སྒོ་ནོར་སེམས་ཅན་རྐྱངམ་ཅིག་མེན་པར་རི་ཁའི་སེམས་ཅན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག། དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་སྤྱང་ཁྱི་ཚུ་གཤག་བཅོས་འབད་ནི་དང་གཞན་ཡང་རོ་ཁྱི་གི་གྱངས་ཁ་ གིས་སྒོ་ནོར་ལས་ཁུངས་དང་བདེ་སྲུངཔ་གི་ངོ་ཚབ་ཚུ་ལུ་གློག་རིག་གི་ཐོག་ལས་མཇལ་འཕྲད་གནང་བའི་གི་སྐབས་མི་དབང་མཆོག་གིས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་དང་དེའི་ཉེན་ཁ་ཡོད་ལུགས་ཀྱི་སྐོར་ལས་མཁྱེན་རྒྱ་ཆེ་བའི་གི་བཀའ་སློབ་གནང་མི་ནང་ལུ་བདེ་སྲུངཔ་གི་ཧོངས་ལས་མི་སྟོབས་ཀྱི་རྒྱབ་སྐྱོར་བྱིན་ནི་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཡང་ག་དེ་དྲག་དྲག་རྒྱབ་སྐྱོར་འབད་ཐོག་སྒོ་ནོར་ལས་ཁུངས་ཀྱིས་འགོ་ཁྲིད་འབད་དེ་རྒྱལ་ཁབ་ནང་གི་སྤྱང་ཁྱི་གི་གྱངས་ཁ་འདི་བྱམས་བརྩེ་གི་ཐོག་ལས་སྦེ་འཛིན་སྐྱོང་འབད་ཐབས་ལུ་འཆར་གཞི་ཡོངས་རྫོགས་ཅིག་བརྩམ་ནི་འགོ་བཙུགས་ཅི། དེ་འབདཝ་ལས་མི་དབང་རྒྱལ་པོའི་ཐུགས་ཀྱི་དགོངས་གཞི་དང་འཁྲིལ་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་ནང་ར་འབད་མ་མྱོང་བའི་སྤྱང་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་འདི་མར་ཕབ་དང་འཛིན་སྐྱོང་འབད་ནི་དང་ཆོས་གནད་བཀག་ཐབས་ཀྱི་ལས་རིམ་འདི་འགོ་འདྲེན་འཐབ་ཅི། མི་དབང་མཆོག་གིས་ལས་རིམ་འགོ་འདྲེན་འཐབ་མི་གི་སྡེ་ཚན་ལུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་ མཇལ་འཕྲད་གནང་བའི་གི་ཤུལ་ལས་ལཱ་ཚུ་འགོ་བཙུགས་ཅི། ལས་འགུལ་འདི་དོན་མེད་ཅན་ཅིག་སྦེ་འགོ་འདྲེན་འཐབ་ཐབས་ལུ་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་ཐབས་བྱུས་ཚུ་སྤེལ་ནི་གི་དོན་ལུ་དང་གཞན་ཡང་ལས་རིམ་འདི་ནང་རྒྱབ་སྐྱོར་འབད་ནི་གི་དོན་ལུ་མངའ་བདག་རྒྱལ་པོའི་གི་ཡིག་ཚང་སོ་ནམ་དང་སྒོ་ནོར་ལྷན་ཁག་བདེ་སྲུངཔ་ཡིག་ཚང་ལས་འགོ་དཔོན་གཙོ་བོ་དག་པ་ཅིག་གི་གྲོས་བསྟུན་གྱི་སྡེ་ཚན་ཅིག་ཡང་གཞི་བཙུགས་འབད་བའི་གི་ཁར་ལས་རིམ་འགོ་འདྲེན་འཐབ་ནི་དང་འཛིན་སྐྱོང་འབད་ནི་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཡིག་ཚང་གི་འགོ་དཔོན་ཚུ་ཡོད་པའི་གི་ལས་བྱེདཔ་ཚོགས་ཆུང་ཅིག་ཡང་འགོ་བཙུགས་ནུག། དེའི་ཤུལ་ལས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གྲོས་བསྟུན་གྱི་ཐོག་ལས་རིམ་ཐབས་བྱུས་ཀྱི་ཁ་གསལ་དངུལ་འབྲེལ་འཆར་གཞི་མི་སྟོབས་གྲ་སྒྲིག་འབད་ནི་དང་གཞན་ཡང་ལས་སྣ་ལེ་ཤ་ཅིག་ར་བརྩམས་ཞིནམ་ལས་བདེན་སྦྱོར་འབད་ཡི། དེ་འབདཝ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཚུ་ཡང་སྤྱང་ཁྱི་ཚུ་ག་ར་གཤག་བཅོས་འབད་དེ་ཕུགས་ལུ་རྒྱལ་ཁབ་ནང་ལུ་སྤྱང་ཁྱི་མེདཔ་བཟོ་ནི། གཅེས་པའི་གི་རོ་ཁྱི་ཚུ་ཨང་ཅན་གྱི་ངོས་འཛིན་དང་ཐོ་བཀོད་འབད་ཐོག་འགན་ཁུར་ཅན་གྱི་ཇོ་བདག་གི་ཁྱད་ཆོས་ཡོདཔ་ངེས་གཏན་བཟོ་ནི། རི་ཁ་ལས་ཕར་འཁྱམས་སྡོད་མི་སྤྱང་ཁྱི་གི་གྱངས་ཁ་འཛིན་སྐྱོང་འབད་ནི། རོ་ཁྱི་ཚུ་ལུ་སྨན་ཁབ་བཙུགས་ཏེ་ཁྱོན་ནས་བཀག་ཐབས་འབད་ནི་དང་རྒྱལ་སྤྱི་གི་གནས་ཚད་ལུ་སྤྱི་ལོ་2030ལས་ཁྱོན་ནས་རྩ་མེད་བཏང་སྟེ་གི་སྦེ་དེ་ལས་བརྟེན་པའི་མི་ལུ་ཤི་རྐྱེན་ཡང་རྩ་མེད་བཟོ་ནི་གི་དམིགས་ཡུལ་སྒྲུབ་ནི། སྔོན་ལས་ཡོད་པའི་འབྲུག་པའི་གི་རོ་ཁྱི་གི་རིགས་ཉམས་སྲུང་འབད་ནི། མི་དབང་མཆོག་གི་བཀའ་དང་འཁྲིལ་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་བྱམས་བརྩེ་དང་ལྡན་པའི་རོ་ཁྱི་བཟུང་ནི་གཤག་བཅོས་འབད་ནི་སྨན་ཁབ་བཙུགས་ནི་དེ་ལས་གཤག་བཅོས་འབད་བའི་གི་ཤུལ་ཞག་གྲངས་གཅིག་བདག་འཛིན་འཐབ་ནི་དང་ཁོང་རའི་གི་ས་ཁོངས་ནང་བཏང་མི་འདི་སེམས་ཅན་ཚུ་གི་བདེ་སྐྱིད་ཀྱི་དོན་ལུ་ཨིནམ་ལས་ཐབས་ལམ་འདི་གཞན་དང་མ་འདྲཝ་ཅིག་ཨིན། རོ་ཁྱི་ཚུ་ཡང་ལགཔ་དང་སེང་རས་དེ་ལས་དྲ་མིག་གི་ཁྱིམ་དང་འགོག་སྨན་གྱི་ཕུ་དང་རྐྱབ་སྟེ་བཟུང་བའི་གི་ཤུལ་གཤག་བཅོས་དང་ཁྱོན་ནད་སྔོན་འགོག་གི་སྨན་ཁབ་རྐྱབ་ཡོདཔ་ཨིན། དེའི་ཁར་རོ་ཁྱི་ཚུ་ལུ་ནད་གཞི་གཞན་ཡོདཔ་ངོས་འཛིན་བྱུང་པ་ཅིན་དེ་གི་དོན་ལུ་སྨན་བཅོས་ཚུ་ཡང་འབད་ཡི། ལས་རིམ་འདི་ནང་སྒོ་ནོར་དྲུང་འཚོ་དང་ལས་རོགསཔ་ཚུ་གིས་གཤག་བཅོས་དང་སྨན་བཅོས་འབད། བདེ་སྲུངཔ་ཚུ་གིས་རོ་ཁྱི་གྱངས་ཁ་རྐྱབ་བཟུང་། དེ་ལས་གཤག་བཅོས་འབད་ཚར་བའི་གི་ཤུལ་ལུ་བདག་འཛིན་འཐབ་སྟེ་ལོག་ས་ཁོངས་ནང་བསྐྱལ་ནི་དང་འབྲེལ་ཡོད་ལས་སྡེ་དང་མི་སྡེ་ཚུ་གིས་ཡང་རྒྱབ་སྐྱོར་གང་དྲག་འབད་བའི་གི་ཐོག་ལས་ཧེ་མ་འགོ་འདྲེན་འཐབ་མི་གི་ལས་རིམ་ཚུ་བ་མ་འདྲཝ་ཅིག་སྦེ་འཐབ་ཚུགསཔ་ཅིག། ལས་རིམ་འདི་འགོ་བཙུགས་པའི་གི་སྐབས་ཀོ་བིཌ་ནད་ཡམས་ལས་བརྟེན་པའི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཚུལ་མཐུན་ལག་ལེན་འཐབ་དགོཔ་ལས་ལས་རིམ་འདི་འགོ་འདྲེན་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་ལས་འགུལ་གྱི་འཆར་གཞི་ལུ་ཐོགས་ཆགས་མེད་པར་ཐབས་ཤེས་མ་འདྲཝ་བཏོན་ཏེ་ལས་སྣ་ཚུ་རྫོང་ཁག་20ག་ར་ནང་འགོ་འདྲེན་འཐབ་ཚུགས་ཅི། ལས་འགུལ་གྱི་དོན་ལུ་ལག་རྩལ་ཡོད་པའི་མི་སྟོབས་སྒྲུབ་ཐབས་ལུ་སྦྱོང་བརྡར་མ་འདྲཝ་ཚུ་སྒོ་ནོར་མཁས་མཆོག་ཚུ་གིས་བྱིན་ཡི། དེ་བཟུམ་མའི་སྦྱོང་བརྡར་ལས་རིམ་འདི་རྫོང་ཁག་ཚུ་གིས་རོ་ཁྱི་གི་གྱངས་ཁ་དང་ས་ཆའི་ཆགས་ཐངས་དང་འཁྲིལ་འགོ་འདྲེན་འཐབ་ཅི། ནད་ཡམས་ཀྱི་ལམ་ལུགས་དང་འཁྲིལ་སྦྱོང་བརྡར་ལས་རིམ་དག་པ་ཅིག་རང་སོའི་ས་ཁོངས་ནང་ལུ་ཕྱིའི་མི་དང་འབྲེལ་བ་མེད་པའི་གི་ཐོག་ལས་འགོ་འདྲེན་འཐབ་དགོཔ་བྱུང་ཡོད། ལས་འགུལ་འདིའི་ཐོག་ལས་སྤྱང་ཁྱི་ག་ར་དེ་སྦེ་ར་གཤག་བཅོས་འབད་བཞག་ནི་རྐྱངམ་ཅིག་མེན་པར་རོ་ཁྱི་ཚུ་གི་ཚེ་སྲོག་ཡང་བདག་འཛིན་འབད་དགོཔ་ལས་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་དགོ་མི་ཅིག་ཨིནམ་ལས་རོ་ཁྱི་ཚུ་ག་དེ་དྲག་དྲག་ལེགས་ཤོམ་སྦེ་གཤག་བཅོས་འབད་ཚུགས་ཐབས་ལུ་དམིགས་ཏེ་བདེ་སྲུངཔ་ཚུ་གིས་རོ་ཁྱི་ཚུ་ལུ་ཁ་ཟས་ཚུ་བྱིན་ཏེ་བཟུང་ནི་ལས་འགོ་བཟུང་སེང་རས་བཀོ་སྟེ་བཟུང་ནི། དེ་ལས་གཤག་བཅོས་འབད་ཞིནམ་ལས་བདག་འཛིན་འབད་དེ་ལོག་སྟེ་ར་ཁོང་ར་སྡོད་ས་ལོག་བཏང་ནི་གི་སྐོར་སྦྱོང་བརྡར་ཚུ་བྱིན་ཡི། ལས་རིམ་འདི་འགོ་འདྲེན་འཐབ་སྟེ་འགྱོ་བའི་གི་སྐབས་རོ་ཁྱི་ཚུ་ཡང་མི་ཚུ་ལུ་འཚེརཝ་ལས་བཟུང་ནི་ལུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཁོང་ཚུ་བཟུང་ནི་གི་ཐབས་ལམ་མ་འདྲཝ་སྟོན་དགོཔ་བྱུང་ཡི། ཧ་ལམ་གཅིག་ཁར་ལས་རོ་ཁྱི་ཚུ་གིས་བདེ་སྲུངཔ་དང་སྒོ་ནོར་ལས་གཡོགཔ་ཚུ་གི་སྒྲིག་གོ་དང་ཐ་ན་ ཁོང་འགྲོ་འགྲུལ་འབད་མི་སྣུམ་འཁོར་གྱི་སྐྱེད་ཚུ་ཡང་ངོ་ཤེས་མི་ལུ་བརྟེན་སྒྲིག་གོ་དང་སྣུམ་འཁོར་ཡང་སོར་ཏེ་ལཱ་འབད་ནི་གི་གནས་སྐབས་ཚུ་བཏོན་ཡི། རྒྱལ་ཁབ་ནང་གི་རོ་ཁྱི་གྱངས་ཁ་བདའ་ཚུགས་ནི་ཐབས་བྱུས་བརྩམ་ནི་དེ་ལས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྤྱི་ལོ་2021 སྤྱི་ཟླ་12པ་ལུ་ཉིན་གྲངས་གཉིས་ཀྱི་རིང་རྒྱལ་ཡོངས་ཀྱི་གནས་ཚད་ཁར་སྤྱང་ཁྱི་གི་གྲངས་ལོངས་བརྟག་ཞིབ་ཅིག་ཡང་འགོ་འདྲེན་འཐབ་ཅི། བརྟག་ཞིབ་ལས་རིམ་འདིའི་སྐབས་རྒྱལ་ཁབ་ཀྱི་བྱང་ཁ་ཐུག་ཁཝ་རྐྱབ། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་གཞན་ཁ་ལས་ཕར་ཆརཔ་ཤུགས་སྦེ་རྐྱབ་སྟེ་ལཱ་ཁག་རྐྱབ་ཡོད་རུང་གྲངས་ལོངས་བརྟག་ཞིབ་འབད་མི་ཚུ་གིས་ལས་རིམ་གྱི་དམིགས་དོན་འགྲུབ་ཚུགས་ཅི། དེ་སྒང་རྒྱལ་ཁབ་ནང་ལུ་སྤྱང་ཁྱི་གི་གྱངས་ཁ་72621 ཡོདཔ་སྦེ་ཤེས་ཡོདཔ་མ་ཚད་སྤྱང་ཁྱི་44390 ཡང་གཤག་བཅོས་འབད་དགོཔ་སྦེ་ངོས་འཛིན་བྱུང་ཡི། དེའི་ཤུལ་ལས་ལས་རིམ་འདི་ལས་ཐོབ་མི་གི་གནས་ཚུལ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲུལ་འཕྲིན་རིམ་ལུགས་དང་གནས་ཚུལ་འཛིན་སྐྱོང་གི་ལམ་ལུགས་ཚུ་བཟོ་ཡི། ད་རུང་གཅེས་པའི་གི་རོ་ཁྱི་ཚུ་འཇམ་ཏོག་ཏོ་སྦེ་ངོ་ཤེས་ནི་དང་ཇོ་བདག་བདའ་ཚུགས་ནི་གི་དོན་ལུ་ཕྲ་ཞགཔ་བཙུགས་ཏེ་ཐོ་བཀོད་འབད་ཡི། ལས་འགུལ་འདི་གི་དོན་ལུ་འཕྲུལ་རིག་གི་ལམ་སྟོན་བྱིན་ནི་གནས་ཚུལ་འཛིན་སྐྱོང་གི་དཀའ་ངལ་སེལ་ནི་དང་འབྲེལ་ཡོད་ལས་སྡེ་ཚུ་ལུ་ལས་རིམ་གྱི་བརྡ་དོན་བརྗེ་སོར་འབད་ནི་གི་དོན་ལུ་ལས་རིམ་ཚད་འཛིན་ལྟེ་བ་ཅིག་ཡང་ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལུ་གཞི་བཙུགས་འབད་ཡི། དེ་མ་ཚད་ལྟེ་བ་འདི་གིས་མི་མང་ལུ་བཅོལ་ཁྲལ་དགོངས་ཡངས་ཨང་གྲངས་ཀྱི་ཐོག་ལས་བརྡ་དོན་ཚུ་སྤེལ་ནི་དང་རྩོད་རྙོགས་ཚུ་སེལ་ནི་གི་གྲོགས་རམ་ཡང་འབད་ཡོདཔ་ཨིན། གཅེས་པའི་གི་རོ་ཁྱི་གི་ཇོ་བདག་ཚུ་གིས་རོ་ཁྱི་ཚུ་བདག་འཛིན་མ་འབད་བར་བཞག་མི་གི་ཉེན་ཁ་གི་སྐོར་ལས་དང་དེ་བཟུམ་སྦེ་ར་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དང་འབྲེལ་དཀའ་ངལ་ཚུ་གི་སྐོར་ལས་ལས་རིམ་འདི་གི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་མཉམ་འབྲེལ་འབད་དགོཔ་དང་རོ་ཁྱི་ལས་བརྟེན་ནད་གཞི་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡོད་མི་ཚུ་གི་སྐོར་ལས་བཀོད་ཁྱབ་བརྡ་སྤྲོད་ཚུ་རྒྱ་ཆེཝ་སྦེ་འབད་ཡི། དེ་མ་ཚད་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་ཚུགས་ནི་གི་དོན་ལུ་ས་གནས་གཞུང་སེམས་ཅན་གྱི་ཕན་བདེ་གོང་འཕེལ་བཏང་མི་གི་ལས་ཚོགས་ཚུ་དང་གཞན་ཡང་མི་མང་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི། དེའི་གུ་ལས་རིམ་འདི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་བཀོད་མི་གི་བསམ་འཆར་ཚུ་ཡང་ལག་ལེན་འཐབ་ཅི། འཆར་གཞི་ལེགས་ཤོམ་སྦེ་བརྩམས་བློ་སེམས་གཅིག་མཐུན་གྱི་ཐོག་ལས་ག་ར་གིས་དམིགས་ཡུལ་གཅིག་གི་དོན་ལུ་རྒྱལ་ཁབ་ཀྱི་བྱུང་རབས་ནང་ཚུད་ཚུགས་པའི་གལ་ཆེན་གྱི་ལཱ་འབད་ནི་གི་དུང་ཁ་ཁར་བབ་ཅི། དེ་འབདཝ་ལས་བརྟེན་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་སྤྱི་ལོ་2022 སྤྱི་ཟླ་གསུམ་པའི་གི་སྤྱི་ཚེས་29 ལུ་ཐིམ་ཕུག་རྫོང་ཁག་གི་སྒོ་ནོར་འཕྲོད་བསྟེན་སྨན་ཁང་ནང་ལས་སྦེ་བློན་ཆེན་གྱིས་རྫོང་ཁག་20 ནང་གི་ལས་འགུལ་སྡེ་ཚན་46 དང་མཉམ་ལས་རིམ་འདི་ཡོངས་འབྲེལ་གྱི་ཐོག་ལས་ལེགས་སྨོན་དང་བཅས་པའི་སྒོ་འབྱེད་རྟེན་འབྲེལ་མཛད་གནང་ཡི། ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་རྒྱལ་ཁབ་ནང་ཧེ་མ་ལས་སེལ་མ་ཚུགས་མི་རོ་ཁྱི་གི་དཀའ་ངལ་སེལ་ནི་དང་འབྲེལ་འཕྲལ་ཕུགས་ཀྱི་དཀའ་ངལ་གཞན་ཚུ་གདོང་ལེན་འབད་ཚུགས་པའི་སྟོབས་ཤུགས་ལྡན་པའི་མ་འོངས་པ་ལུ་དམིགས་ཏེ་འགོ་བཙུགས་གནང་གནངམ་ཨིན། སྤྱང་ཁྱི་ཚུ་ལྷག་ལུས་མེད་པར་གཤག་བཅོས་འབད་ནི་གི་དོན་ལུ་ལས་རིམ་འདི་ཡང་རིམ་པ་གསུམ་སྦེ་འགོ་འདྲེན་འཐབ་ཅི། དེ་ཡང་རྒྱལ་ཁབ་ནང་ཡོད་པའི་རོ་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་ལས་རིམ་གྱི་རིམ་པ་དང་པའི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཤག་བཅོས་འབད་ཡི། དེ་ལས་རོ་ཁྱི་གཤག་བཅོས་མ་འབད་བར་ལུས་ཡོད་མི་ཚུ་གཤག་བཅོས་འབད་ཡི། དེ་བཟུམ་སྦེ་ར་ཧེ་མ་གཤག་བཅོས་ཀྱི་ལས་རིམ་གྱི་སྐབས་ལུ་བཟུང་མ་ཚུགས་མི་གི་སྤྱང་ ཁྱིམ་བཟོ་སྟེ་གི་སྦེ་བཟོ་ནི། འགོག་སྨན་བྱིན་ནི་དང་འགོག་སྨན་གྱི་ཕུད་དང་རྐྱབ་སྟེ་བཟོ་ནི་གི་ཐབས་ལམ་ཚུ་ལག་ལེན་འཐབ་ཅི། དེ་འབདཝ་ལས་ལས་རིམ་འདི་མཇུག་བསྡུ་རནམ་ད་རྒྱལ་ཁབ་ནང་ལུ་སྤྱང་ཁྱི་ཡོད་ཚད་ཅིག་གཤག་བཅོས་འབད་ཚུགས་ཅི། དེ་བཟུམ་མའི་གལ་གནད་ཆེ་བའི་ལས་རིམ་འདི་མཐར་འཁྱོལ་ཅན་ཅིག་བྱུངམ་ལས་རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ནི་གི་རེ་བ་བསྐྱེད་ཚུགས་ཅི། ཉེན་ཁ་དང་གདོང་ལེན་ཅན་ཡོད་པའི་གུ་བཟུང་ནི་ལུ་ལཱ་ཁག་ཡོད་མི་རོ་ཁྱི་ཚུ་ཡང་ག་ར་བཟུང་ཚུགས་ཏེ་གཤག་བཅོས་འབད་ཚུགསཔ་ལས་བརྟེན་མི་སྡེ་ནང་ལུ་ཞི་བདེ་འབྱུང་ཚུགས་མི་འདི་འབྲེལ་གཏོགས་ཡོད་མི་ཚུ་གིས་བརྩོན་ཤུགས་བསྐྱེད་དེ་ལས་འགུལ་འདི་ལུ་རྒྱབ་སྐྱོར་གནངམ་ལས་བརྟེན་ལས་རིམ་འདིའི་ཐོག་ཉེན་སྲུང་དང་ལྡན་མི་མི་སྡེ་བཟོ་ཐབས་ལུ་གོམ་པ་མདུན་དུ་སྤོ་ཚུགས་ཅི། ལས་རིམ་འདི་འགོ་འདྲེན་འཐབ་སྟེ་མཇུག་བསྡུ་ཁམས་ཅིག་ལས་རྫོང་ཁག་དང་ཁྲོམ་སྡེ་ཚུ་གིས་ལམ་ལུགས་དང་དབྱེ་ཞིབ་དེ་ལས་བདེན་སྦྱོར་འབད་ནི་གི་བྱ་རིམ་ཚུ་དང་འཁྲིལ་ཏེ་ཁོང་རའི་གི་ས་ཁོངས་ཚུ་ནང་སྤྱང་ཁྱི་ཚུ་བརྒྱ་ཆ་ལས་100་སྦེ་ར་གཤག་བཅོས་འབད་ཡོད་པའི་བརྟག་ཞིབ་སྡེ་ཚན་གྱིས་དབྱེ་ཞིབ་འབད་ཚར་བའི་གི་ཤུལ་ཁྱབ་བསྒྲགས་འབད་ནི་འགོ་བཙུགས་ཅི། རྒྱལ་ཁབ་ནང་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་ལས་བརྟེན་སྤྱང་ཁྱི་ཚུ་དང་རི་ཁར་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་དང་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི། དེ་ལས་མི་སྡེ་ནང་ལུ་ཡང་སྟབས་མ་བདེཝ་འབྱུང་མི་ལུ་སྒོ་ནོར་ལས་ཁུངས་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་གཉིས་ཀྱི་ལས་བྱེདཔ་སྡེ་ཚན་གྱིས་རོ་ཁྱི་ཚུ་འཛིན་སྐྱོང་འབད་ནི་གི་དོན་ལུ་མི་མང་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་པའི་གི་ཤུལ་རོ་ཁྱི་འདི་ཚུ་གི་སྡོད་ཐངས་དང་གྱངས་ཁ་བདའ་ཟུན་ནི་གི་དོན་ལུ་པར་ཆས་ཚུ་ཡང་ལག་ལེན་འཐབ་སྟེ་རོ་ཁྱི་འདི་ཚུ་གི་གྱངས་ཁ་བཀག་འཛིན་འབད་ཡི། ཐིམ་ཕུག་དང་སྤ་རོ་གི་ཁྲོམ་ཁར་རོ་ཁྱི་མང་ཤོས་ཡོད་ས་ལུ་ཉེན་ཁ་མང་ཤོས་ཡོདཔ་ལས་རོ་ཁྱི་གསོ་ཁང་གཉིས་ཡང་རྐྱབ་ཅི། གསོ་ཁང་འདི་ཚུ་ནང་དེ་བཟུམ་མའི་གི་ཉེན་ཁ་ཅན་གྱི་རོ་ཁྱི་ཚུ་གཤག་བཅོས་འབད་ཚར་ཞིནམ་ལས་ཉེན་སྲུང་དང་ལྡན་པའི་བདག་འཛིན་འཐབ་ནི་ལུ་ཕན་ཐོགས་བྱུང་སྟེ་ཡོད་པའི་ཁར་མི་མང་ལུ་ཉེན་ཁ་ཡང་ལེ་ཤ་གིས་མར་ཕབ་སོང་ཡི། གསོ་ཁང་འདི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་སེམས་ཅན་ལུ་དགའ་མི་འབྲུག་མི་ཁས་བླངས་པ་སྡེ་ཚན་ཅིག་གིས་གསོ་ཁང་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འབག་ཡོདཔ་ཨིན། ལས་རིམ་འདི་གཙོ་བོ་ར་སྤྱང་ཁྱི་ཚུ་གཤག་བཅོས་འབད་བའི་གི་ཐོག་འབྲུག་རྒྱལ་ཁབ་ནང་ཡོད་པའི་སྤྱང་ཁྱི་གི་གྱངས་ཁ་མར་ཕབ་བཏང་ནི་ཨིན་རུང་ཚ་གྱང་ཅིག་འདི་ཧེ་མ་ཡོད་པའི་འབྲུག་པའི་རོ་ཁྱི་གི་རིགས་ཡལ་འགྱོ་ནི་ཉེན་ཁ་གཟིགསཔ་ལས་མི་དབང་རྒྱལ་པོའི་ཞལ་བཀོད་བཟང་པོའི་གི་འོག་ལུ་ཉམས་སྲུང་འབད་ནི་གི་དོན་ལུ་རོ་ཁྱི་ཉམས་སྲུང་ལྟེ་བ་ཅིག་འགོ་བཙུགས་ཏེ་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་ཚུ་ས་གནས་ཐེམ་ཐེ་ཁ་ལས་བསྡུ་ལེན་འབད་དེ་ལྟེ་བ་དེ་ནང་ཉམས་གསོ་གི་ལཱ་ཚུ་ཡང་འབད་དོ་ཡོདཔ་མ་ཚད་ལྟེ་བ་དེ་གིས་མ་འོངས་པ་ལུ་ཡང་འབྲུག་པའི་རོ་ཁྱི་གི་རིགས་ངོ་མ་སྟོན་ཚུགས་པའི་ལྟེ་བ་ལུ་འགྱུར་བའི་དམིགས་འདུན་བསྐྱེདཔ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་གི་གཤག་བཅོས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་བའི་ཚེ་གཅེས་པའི་གི་རོ་ཁྱི་བདག་འཛིན་འབད་ཐབས་ལུ་ཁྲིམས་ལུགས་སྒྲིང་སྒྲི་བཟོ་དགོཔ་ངོས་འཛིན་བྱུང་ཡི། དེ་ཡང་སྤྱང་ཁྱི་ཚུ་གཤག་བཅོས་འབད་བའི་གི་སྐབས་ལུ་གཅེས་པའི་གི་རོ་ཁྱི་ཚུ་གཤག་བཅོས་འབད་ན་མི་འབད་ན་ཁོང་རའི་ཇོ་བདག་ཚུ་གི་དང་འདོད་དང་བསྟུན་བཞགཔ་ལས་མ་འོངས་པ་ལུ་གཅེས་པའི་གི་རོ་ཁྱི་བདག་འཛིན་མ་འབད་བར་བཞག་པ་ཅིན་སྤྱང་ཁྱི་གི་གྱངས་ཁ་ལོག་ཡར་འཕར་འགྱོ་ནི་གི་ཉེན་ཁ་སྦོམ་ཡོདཔ་ལས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་ཚུ་ཡང་བསྐྱར་ཞིབ་འབད་དེ་གཅེས་པའི་གི་རོ་ཁྱི་ཚུ་འཛིན་སྐྱོང་འབད་ནི་གི་ཐབས་ལམ་ཚུ་ཡང་བརྩམས་པའི་གི་ཤུལ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཐོག་ཁྲིམས་དེབ་ནང་ལུ་མཉམ་སྡེབ་འབད་དེ་སྤྱི་ལོ་2022སྤྱི་ཟླ་10པའི་གི་སྤྱི་ཚེས་3ལུ་བཀོད་ཁྱབ་བཀའ་རྒྱ་དང་འཁྲིལ་ལག་ལེན་འཐབ་ནི་ཡང་འགོ་བཙུགས་ཅི། དེ་གིས་མ་ཚད་རོ་ཁྱི་མཆོད་གནས་དང་དེའི་ཉེན་ཁ་ཚུ་བཀག་ཐབས་འབད་ནི་འདི་ལས་འགུལ་གྱི་ཆ་ཤས་གཙོ་བོ་ཅིག་ཨིནམ་ལས་གཤག་བཅོས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་ག་ར་མཆོད་གནས་སྔོན་འགོག་གི་སྨན་ཁབ་བཙུགས་ཅི། དེ་གིས་ཡང་མ་དོ་བར་རོ་ཁྱི་ལུ་མཆོད་གནས་སྔོན་འགོག་གི་སྨན་ཁབ་འདི་གཙོ་རིམ་སྒྲིག་སྟེ་མཆོད་གནས་དུས་རྒྱུན་ཐོན་ཏེ་ ཉེན་ཁ་སྦོམ་ཡོད་པའི་ས་ཁོངས་ལྷོ་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་ལས་ཕར་སྤྱང་ཁྱི་བརྒྱ་ཆ་70ལས་མ་ཉུངམ་ལུ་སྨན་ཁབ་བཙུགས་ནི་གི་དམིགས་གཏད་དང་འཁྲིལ་སྨན་ཁབ་ཡང་རྐྱབ་ཅི། ལས་རིམ་འདི་ལུ་བརྟེན་ཏེ་རྒྱལ་ཁབ་ནང་གི་སྤྱང་ཁྱི་ག་ར་གཤག་བཅོས་འབད་ཡོད་པའི་ཁར་སྐྱེས་པའི་གི་རོ་ཁྱི་གི་ཇོ་བདག་ག་ར་ལུ་འགན་ཁུར་ཐེབས་ར་བཀལ་ཏེ་མ་འོངས་པ་ལུ་རོ་ཁྱི་ཉེན་ཁ་མེད་པའི་གི་རྒྱལ་ཁབ་ཅིག་ལུ་འགྱུར་དོ་ཡོདཔ་ཨིན། གཙོ་བོ་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་ཏེ་མ་འོངས་བུ་བརྒྱུད་ཚུ་ལུ་སེམས་ཤུགས་བྱིན་ནི་དང་དགའ་སྐྱིད་དང་ལྡན་པའི་བློ་སྤོབས་དང་བྱམས་བརྩེ་ལྡན་པའི་རྒྱལ་ཁབ་ཅིག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན། ལས་འགུལ་འདིའི་དོན་ལུ་མ་དངུལ་དངུལ་ཀྲམ་ས་ཡ་295དང་མི་སྟོབས་འབད་བ་ཅིན་བདེ་སྲུངཔ་8992། སྒོ་ནོར་ལས་བྱེདཔ་2734། དེ་ལས་ཁོང་ལུ་ཆ་རོགས་འབད་མི་ལས་བྱེདཔ་1098ཀྱིས་བཅའ་མར་གཏོགས་ཅི། དེ་བཟུམ་མའི་མཉམ་འབྲེལ་གྱི་ལཱ་གིས་ཕན་པ་སྦོམ་སྦེ་ར་བྱུང་ཡོདཔ་ད་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་བརྒྱ་ཆ་ལས་100ར་གཤག་བཅོས་འབད་བའི་ཁར་བརྒྱ་ཆ་90ལྷགཔ་ཅིག་ལུ་ཁྱི་ནད་སྔོན་འགོག་གི་སྨན་ཁབ་ཡང་བཙུགས་ཅི། འགན་འཁྲི་ཅན་གྱི་སེམས་ཅན་གྱི་བདག་དབང་ཡར་དྲག་གཏང་ཐབས་ལུ་སྐྱེས་པའི་གི་རོ་ཁྱི་32544ཐོ་བཀོད་འབད་དེ་ཁྲག་ཞགཔ་བཙུགས་ཅི། ལས་རིམ་འདི་མཇུག་བསྡུ་བའི་སྐབས་རྒྱལ་ཁབ་ཀྱི་བྱུང་རབས་ནང་ནམ་ཡང་སྒྲུབ་མ་ཚུགས་པའི་གྲུབ་འབྲས་སྦོམ་ཅིག་སྒྲུབ་ཚུགས་ཚུགསཔ་བཟུམ་ཚོར་བའི་གི་ཁར་ཨ་རྟག་དང་མ་འདྲ་བའི་གཅིག་སྒྲིལ་གྱི་ཚོར་བ་སྦོམ་ཅིག་ར་བྱུང་ཡི། དེ་ཡང་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་སྤྱང་ཁྱི་ག་ར་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་འབད་ནི་འདི་གིས་ཨིན། ལས་རིམ་འདི་ལས་འདི་བཟུམ་མའི་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དང་དེ་ནང་ལུ་ཟད་འགྲོ་མ་ཧེ་རྫོགསཔ་ཅིག་བཏང་ཡོད་མི་འདི་བར་སྟོང་མ་འགྱོ་བར་བཞག་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་དགོཔ་ལས་ལས་རིམ་འདི་གི་བདག་དབང་དང་འགན་ཁུར་ཚུ་རྫོང་ཁག་དང་ཁྲོམ་སྡེ་ཚུ་ནང་ཡོད་པའི་ས་གནས་གཞུང་ལུ་རྩིས་སྤྲོད་ཅི། དེ་ལས་ས་གནས་གཞུང་གིས་འབད་རུང་རོ་ཁྱི་གི་གྱངས་ཁ་འཛིན་སྐྱོང་འབད་ནི་དང་དམ་འཛིན་སྦེ་བཞག་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཁས་བླངས་ཡང་འབད་ཡི། དེ་བཟུམ་མའི་རྒྱལ་རབས་ཅན་གྱི་གྲུབ་འབྲས་འབྱུང་མི་འདི་བརྩི་སྲུང་འབད་ནི་གི་དོན་ལུ་ལས་འགུལ་མཇུག་བསྡུ་བའི་གི་ལས་རིམ་འདི་སྤྱི་ལོ་2023 སྤྱི་ཟླ་10པའི་གི་སྤྱི་ཚེས་27ལུ་ཐིམ་ཕུག་ལུ་སྦེ་བརྩི་སྲུང་འབད་ཡི། ལས་རིམ་འདི་ནང་བློན་ཆེན་གྱིས་དབུ་བཞུགས་མཛད་དེ་ལྷན་ཁག་དང་ལས་ཁུངས་ཁག་གི་འགོ་དཔོན་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། ལས་རིམ་འདིའི་སྐབས་ལས་འགུལ་ལུ་རྒྱབ་སྐྱོར་གང་དྲག་འབད་མི་ལུ་རྫོང་ཁག་དང་ཁྲོམ་སྡེ་བདག་སྐྱོང་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་ཡང་བྱིན། དེ་མ་ཚད་ལས་རིམ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་སྒོ་ནོར་ལས་ཁུངས་ཀྱི་མདོ་ཆེན་དང་རྫོང་ཁག་དང་ཁྲོམ་སྡེ་ཚུ་གི་བར་ན་ཁས་ལེན་གྱི་ཆིངས་ཡིག་གུ་མཚན་རྟགས་ཡང་བཀོད་ཅི། དེ་གིས་ཡང་མ་དོ་བར་འབྲེལ་ཡོད་ལས་སྡེ་ཚུ་གིས་ལེགས་ཤོམ་སྦེ་མཉམ་འབྲེལ་འབད་ཡོད་མི་ལུ་གཟེངས་བསྟོད་ཀྱི་ལག་ཁྱེར་ཚུ་ཡང་བྱིན། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་བཞིན་དུ་འབྲུག་རྒྱལ་ཁབ་འདི་ཉེན་སྲུང་ཅན་དང་དགའ་སྐྱིད་ལྡན་པའི་བཟོ་ནི་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་སྲིད་བྱུས་བརྩམ་མི་གཞུང་གི་ལས་སྡེ་སྒེར་གྱི་ལས་སྡེ་ས་གནས་གཞུང་དང་མི་སྡེ་ག་ར་གིས་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་བློ་སེམས་གཅིག་མཐུན་གྱི་ཐོག་ལས་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདིའི་དམིགས་དོན་སྒྲུབ་ཐབས་ལུ་དགོས་མཁོ་དང་འོས་འབབ་དང་བསྟུན་ལས་སྣ་མ་འདྲཝ་འགོ་འདྲེན་འཐབ་ཅི། ལས་སྣ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པའི་ཁར་དེ་བཟུམ་མའི་གི་ལས་སྣ་ཆ་ཤས་རེ་རེ་གི་མཐའ་མཇུག་ལུ་རེ་བ་ལས་ལྷག་པའི་གྲུབ་འབྲས་ཐོན་ནི་ལུ་ཕན་ཐོགས་རྒྱ་ཆེཝ་སྦེ་བྱུང་ཡི། འབྲུག་རྒྱལ་ཁབ་འདི་འཛམ་གླིང་ནང་རོ་ཁྱི་བརྒྱ་ཆ་ལས་100གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་ཨིནམ་ད་དེ་ལས་བརྟེན་རོ་ཁྱི་དང་རོ་ཁྱི་ལས་བརྟེན་མི་ལུ་འབུ་བའི་གི་ཁྱི་ནད་རྩ་མེད་བཏང་ཚུགས་པའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་དོན་ལུ་གོམ་པ་གལ་ཅན་ཅིག་སྤོ་ཚུགས་ཅི། ཨིན་རུང་རྒྱལ་རབས་ནང་ཚུད་པའི་མཐར་འཁྱོལ་ཅན་གྱི་ལས་འགུལ་འདི་ཡུན་བརྟན་སྦེ་བཞག་ཐབས་ལུ་ད་ལས་ཕར་འབད་རུང་འབྲེལ་ཡོད་ལས་སྡེ་དང་མི་སེར་ག་ར་གི་ཧོངས་ལས་སེམས་མ་ཡེངས་པར་འཕྲོ་མཐུད་དེ་ར་མཉམ་འབྲེལ་གྱི་སྒོ་ལས་ ཁས་བླངས་འབད་དོ་བཟུམ་འགན་འབག་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་Model Year2021ཐོ་བཀོད་ཨང་BB3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ཌི་བི་གི་རྒྱབ་སྐྱོར་ཐོག་ལས་ཁེ་ཕན་ཅན་གྱི་ཁྱིམ་བཟོ་ལས་འགུལ་གྱི་འོག་ལུ་བཟོ་སྐྲུན་འབད་ཡོད་པའི་སྒྲིང་ཁྱིམ་གྱི་ཁང་ཚན་ཚུ་བགོ་བཀྲམ་འབད་ནི་གི་འགོ་བཙུགས་དོ་ཡོདཔ་ལས་བསམ་གྲུབ་ལྗོངས་མཁར་རྫོང་ཁག་འོག་ལུ་སྡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་15ལས་སྤྱི་ཟླ་བརྒྱད་པའི་སྤྱི་ཚེས་15ཚུན་གྱི་བར་ན་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་སིམ་ཨུ་རའོན་དང་གཅིག་ཁར་17696526དང་གློག་འཕྲིན་ཁ་བྱང་sima.uraon@nhdcl.bt ནང་ལུ་འབྲེལ་བ་འཐབ་ཐོག་ལས་ལེན་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.nhdcl.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_7888 དེ་ལས་33_8787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱིས་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་བཅར་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo and a very warm welcome to the English news on BBS. I am Ishi Gyaltsen. In the headlines, every hospital to have clinical counsellor by the end of the 13th five-year plan. Government moves to prevent digital fraud via SIM regulation. And Bhutan wins three medals at South Asia Karate Championship. Now the details. With mental health cases on the rise, help is finally reaching beyond the capital. The PEMA Secretariat is equipping health workers across the country to deliver mental health services in every district. And by the end of the 13th five-year plan, every hospital is expected to have a clinical counsellor, bringing critical care closer to home for countless families. Tsering Chezom's child was diagnosed with autism around 2012 when he was 2 years old. At the time, the family was living in Wangdue Phodrang, where the father worked. She did not fully understand the condition then, and there was no one to guide her. Following a recommendation, she brought her child to Thimphu in 2019, since proper health services were only available in the capital. The move was financially and emotionally challenging. ནཱ་ཨ་ལུ་འདི་ད་དབང་པོ་སྐྱོན་ཅན་ཨིན་ཟེར་སླབ་སྦེ་ We always kept our child inside the house, but when we reached here, the child had so many opportunities. The hospital had a speech therapist and occupational therapist and tuition for them as well in Vitob. There are multimedia classes by the Bhutan Foundation. ཀི་ལཱ་སེས་འདུག་ལགས། བྷུ་ཊཱན་ཕའུན་ཌེ་ཤཱན་གྱིས་འབད་སྦེ། They lived in a rented apartment, hoping to help their child. She says even today, there are many like her who have brought their children to Thimphu, living away from friends and family. The situation stresses the need to make such services available across the country. During a recent Meet the Press session, the health minister said the ministry, in collaboration with the PEMA Secretariat, has been working to integrate mental health services at all healthcare centers. At Dzongkhag level hospitals, doctors are trained and clinical counselors are being recruited to provide counseling services and manage referrals from primary healthcare centers. Currently, 26 clinical counselors are serving in the hospitals, helplines, and Gyalsung academies. More than 25 are pursuing their undergraduate studies at Faculty of Nursing and Public Health. The minister said that the Gyaltsen Gyalpo University of Medical Sciences has introduced a course for community mental health outreach workers. It is to support outreach services, assist clinical counselors, and help facilitate aftercare. Moreover, one psychiatrist will be posted in Gelephu by the end of this year, followed by another in Mongar the following year. Today, Tsering's child is 15. Her husband joined her in Thimphu after securing a transfer last year, and the whole family now lives together in the capital. The move, though difficult, has brought real improvements to their child's condition, a choice Tsering will always be proud of. It's a reminder of why expanding these services nationwide matters so much, so that no family has to uproot their lives to get the help they need. Singye Dema, BBS News. Bhutan is investing nearly 280 million ngultrum from its economic stimulus program to grow the creative industry. The government has shared details of how this fund will support everything from digital content and theatre to anti-piracy efforts. It is a part of a wider 530 million ngultrum plan for the sector. The largest chunk, 77 million ngultrum, goes into the craft sector, aiming to improve traditional products and bring Bhutanese artistry to bigger markets. 40 million ngultrum each is allocated for creative camps and events and for funding and co-producing international standard films and series. 30 million ngultrum each is set aside for aspiring digital content creators and for training professionals in film, music, and OTT platforms. 25 million ngultrum will support reviving theatre, stand-up comedy, and publishing. 20 million ngultrum is allocated for media programs. 10 million ngultrum will go into organizing Bhutan Fashion Week, and 3.5 million ngultrum is reserved for anti-piracy efforts using creative platforms to raise awareness. Creative industry is expected to increase domestic production, reduce youth unemployment, improving foreign currency, reviving business ventures, and improving tourism. གཞུང་གིས་ཚར་གཅིག་ཁོང་ལུ་ས་ཡ་ལྔ་ས་ཡ་གཉིས་ཁལ་གཅིག་སྦེ། Once the government gives them budget in millions, it doesn't stop there. We have agreement with them. The income that they make after producing the content, they will take 50% profit, and the government takes the other 50%, and that money, we plow it back into the creative industry. Plow back. ལོག་སྟེ་ར་ཕར་ལུ་ཁོང་ར་གི་ཀྲི་ཨེ་ཊིབ་ཨིན་ཌསི་ཊི་ནང་ལུ་བཙུགས་སྦེ། The remaining budget will go toward building two movie halls in Samdrup Jongkhar and Wangdue Phodrang. In his written response, the minister said Bhutan is looking at South Korea's success in music and film as a model for the country's creative future. Samten Dolkar, BBS News. Landslides and flash floods hit Khami Gewog in Gasa in the early hours of Friday, damaging about an acre of paddy fields. The disaster also partially affected three houses and damaged chain link fencing in three different places. Multiple blockages occurred along the Gasa-Punakha secondary highway. Eight irrigation channels and two water sources were washed away. The Department of Surface Transport has already declared the road blockages. Meanwhile, the Dzongkhag administration has provided support to the affected people. Officials say they will carry out a detailed damage assessment tomorrow. In Tsirang, after a two-year halt, farmers in Sergithang Tue Chiwog have resumed paddy transplantation. This is thanks to the restoration of their irrigation channel. The irrigation system was previously damaged by a flash flood. Most farmers have already completed paddy transplantation, with only a few expected to complete it in the coming days. The restored irrigation channel is benefiting 34 households, irrigating over 160 acres of both wetland and dry land. Farmers said this would help them reduce their reliance on imported rice, ultimately saving some money. We did not face water shortage this year. The rice we grow on our wetland will be enough for at least 3 to 4 months. The government has spent a huge amount to construct the irrigation channel. Buying rice is expensive. We can reduce our dependence on imported rice. Since its completion, the irrigation water has been benefiting us without any problem. The Tsirang District Administration restored the irrigation channel using concrete and pipes with the funding support from the Green Climate Fund. Today, farmers of Tsirang Tue are hopeful for better yields and improved food security due to the availability of irrigation water. For Pema Tshewang in Tsirang, Tshering Zam, BBS News. The Education Ministry is aligning the national school curriculum with the Cambridge standards and not adopting the Cambridge curriculum. According to the Education Minister, it will focus on four key aspects: curriculum alignment, professional development, assessment alignment, and monitoring and evaluation. The Education Minister said it is time to review the curriculum. The ministry is working to meet international standards while preserving Bhutan's unique values, priorities, and identity. Since January this year, the ministry has been reviewing the curriculum in collaboration with Cambridge, guided by a joint steering committee. Cambridge curriculum is a globally recognized education system. ད་ལྟོ་ཚུན་ཚོད་འདི་ང་བཅས་ནཱ་ཀེམ་བྲིཇ་དང་གཅིག་ཁར། Till now, we have received technical support from Cambridge, and we are developing curriculum frameworks for key subjects such as STEM, Dzongkha, and English. We are consulting stakeholders and teachers here to develop it. The aligned curriculum will be rolled out in all schools across the country to ensure consistency and equity. ཀོན་སལ་ཊེ་ཤཱནསི་འདི་ཚུ་འབད་དེ་ཡོད་ཟེར་ཞུ་ནི། The minister said teacher capacity development and orientation programs for the revised curriculum will be held this year. Teaching learning material and textbooks འདི་ཚུ་འདི་ང་བཅས་ཀྱིས། Textbooks and teaching learning materials will also be reviewed and co-developed to align with the revised curriculum frameworks. This process will begin in August this year and continue through the end of the year to ensure timely readiness for classroom implementation. Teaching learning materials review and development. The minister said the ministry is committed to a smooth, inclusive transition that strengthens education quality and equips learners with global competencies rooted in Bhutanese values. This is Sonam Yuden for BBS News. In a move to reduce and prevent the growing number of scam calls and digital fraud, the Bhutan Information Communication and Media Authority, or BICMA, is tightening SIM card regulations. During the Meet the Press session, the Minister for Industry, Commerce and Employment said they are looking into not issuing deactivated old mobile phone numbers to new customers. The minister said that deactivated mobile numbers, when reissued, make it easier for scammers to exploit these numbers. He added that although the number can be deactivated, it is difficult to remove old registrations from messaging apps such as WhatsApp and Telegram. To avoid reusing old numbers, the minister said that TashiCell is asked to issue new mobile number series 7, 8, and BICMA is working with Bhutan Telecom on using new series like 1, 9. ནཱ་ནང་ལུ་ཐབས་ཤེས་ཅིག་ཐད་ཀར་དུ་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཕྱི་མི་བརྟག། SIM cards issued to foreign workers will be deactivated once their immigration permits expire unless renewed. Similarly, their bank accounts will be frozen until closed. Mobile numbers will also be removed from banking credentials before being reissued to new customers to prevent misuse. བརྒྱུད་འཕྲིན་བཟུམ་ཅིག་འབདན་ཁོང་གིས་འདི་ད་ག་ར་ནམ་བར་77སྦེ་འགོ་བཙུགས་དོ་པ། The records with the Home Ministry show that scams such as pyramid schemes, fake rental ads, online shopping fraud, sextortion, and fake lottery wins are among the most common in the country. The Department of Law and Order is leading efforts to combat digital and financial scams, working with the police, Royal Monetary Authority, financial institutions, and telecom companies. This is Sonam Yuden for BBS News. In sports, Bhutan won one silver and two bronze medals at the 9th South Asia Karate Championship played in Sri Lanka today. Two Bhutanese athletes, Anisha Rai and Pasang Tobgay, represented the country. Anisha won two medals, a silver in the under-21 female kumite and a bronze in the senior women's kumite. Meanwhile, Pasang Tobgay claimed a bronze in the senior men's kumite. The championship brought together over 650 athletes from Bhutan, India, Nepal, Bangladesh, Pakistan and Sri Lanka. The five-day tournament ended today. Paro FC continues to dominate the BOB Bhutan Premier League 2025, extending their unbeaten run with a sixth straight win today. As the league reaches the halfway mark, the defending champions hold the top spot, while the race intensifies among the chasing pack. Beautiful cross down there, Timothy! Paro FC defeated Thimphu City FC 2-1 at the Wochu Sports Arena in Paro earlier this evening. The hosts opened the scoring in the second half. Thimphu City equalized in the 53rd minute, but Paro FC responded with the winner in the 80th minute. With this win, Paro FC continues to dominate the league, winning all six matches so far. They have scored 19 goals and conceded just four, earning the maximum 18 points to sit at the top of the table. Thimphu City FC, despite the loss, stands third with 12 points, having won four and lost two matches. They have scored 14 goals and conceded only four, with a healthy goal difference of 10. Another pass, Hafiz! Hafiz inside the penalty box, Hafiz! In another key fixture, Transport United FC edged past RTC FC 3-2 at the RTC artificial turf on Thursday. Transport United led 2-0 at halftime. RTC pulled one back early in the second half, but Transport United added a third in the 62nd minute. RTC scored a late goal but fell short. With this win, Transport United climbs to second place with 15 points from five wins and one loss. RTC FC, on the other hand, drops to fifth place with 10 points, though they maintain a strong goal difference of 12, having scored 18 goals and conceded just six. Beautiful pass. Heavy touch. Lifts it up and At the Changlimithang Stadium, BFF Academy cruised to a 6-1 win over Tensung FC. They dominated the first half with a 3-0 lead and added three more in the second half. Tensung's only goal came from a penalty in the 60th minute. With this result, BFF Academy now sits fourth with 11 points from three wins, two draws, and one loss. Tensung FC remains ninth in the standings with 3 points, having lost five out of six matches and with a goal difference of negative 12. In another match, Ugyen Academy FC secured their first win of the season, narrowly defeating Tsirang FC 1-0 at the Ugyen Academy artificial turf yesterday. The only goal came in the 25th minute. Both teams struggled to convert chances afterward. And it is Chimi. What a goal! What a time to get your first goal off. Ugyen Academy now has 4 points, moving up to seventh place, while Tsirang FC sits at the bottom of the table with 2 points and no wins so far. Finally, Southern City FC edged past Samtse FC 1-0 in Gelephu on Tuesday. Who has got the opening goal? The home side found the breakthrough in the second half. Southern City climbs to sixth place with 7 points, while Samtse remains at 4 points, tied with Ugyen Academy but behind on goal difference. With six rounds completed, Paro FC leads the title race with a perfect record, while Transport United and Thimphu City remain close behind. As the competition heats up, the upcoming rounds promise more exciting clashes and shifting dynamics in the league table. The seventh round of the league will kick off tomorrow between RTC FC and BFF Academy. For Karma Wangdi, this is Samten Dolkar, BBS News. A reminder of our main stories. Every hospital to have clinical counsellor by the end of the 13th Five-Year Plan. Government moves to prevent digital fraud via SIM regulation. And Bhutan wins three medals at South Asia Karate Championship. And in the weather forecast, mostly cloudy to cloudy weather with light rain is expected over the country, with moderate rainfall likely over a few places of the country during the next 3 days. Thunderstorms are also likely over a few places in the country during the same period. And that brings us to the end of the bulletin. Catch all our stories on our website and social media. Thanks for joining us. Take care. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The National Housing Development Corporation Limited invites applications from eligible Bhutanese citizens residing in Samdrup Jongkhar for housing allotment constructed under the Green and Resilient Affordable Housing Sector Project supported by ADB from 15th of July to 15th of August 2025. Interested applicants may collect the application form from Miss Seema Urawan or contact her at 17696526 or email at seema.urawan@nhdcl.bt in Samdrup Jongkhar. Alternatively, the application form can also be downloaded from their website www.nhdcl.bt. The allotment of housing units will be based on the eligibility criteria established specially for this project. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, you're watching Bhutan This Week, our weekly news magazine program with me, Namgay Dem. Our top stories this week. His Majesty the King addressed first batch of 2025 Gyalsups from Pemathang. Bhutan Telecom's data reduction plan set to start from July, delayed as DHI orders detailed study. Lead exposure linked to high anemia rates among children in Bhutan. His Majesty the King graced the passing out parade in Pemathang and addressed Gyalsups across all four academies. His Majesty expressed appreciation to the Gyalsups and their parents for their steadfast support of the program and to the armed forces for their dedicated efforts in ensuring the success of the training. His Majesty also thanked the Government of India, the Indian Army and Prime Minister Modi for their invaluable support, which has made it possible for the Gyalsung program to progress as envisioned. ད་ནཱ་འབྲུག་རྒྱལ་ཁབ་ནང་ང་བཅས་ར་གི་སྲིད་བྱུས་ཟེར་པི་ལེན་ཟེར་བ་ཅིན། There are a couple of things I want you to remember. I'll explain it right now. Hive strategy ཟེར་ང་ར་གིས་སླབ་ཨིན་ས། Okay, what is a hive? Hive, it's a beehive. སྦྱངམ་གི་ཚང་ཚུ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཁྱོད་ར་གིས་བར་བར་ཁྱོད་ར་མཐོང་མཐོངམ་སྨོ། ཚང་སྤོ་བཤུད་རྐྱབ་པའི་སྒང་ལས་ཝའི་ས་ཡོམ་རྐྱབ་ཨིན་ན། རླུང་འཚུབ་ཅིག་ཐོནམ་ཨིན་ན། རི་དྭགས་ཀྱི་སེམས་ཅན་གྱིས་སྐད་རྐྱབ་ཨིན་ན་ག་ཅི་ཨིན་ན་སྨོ་ཟེར་འུ་དུ་དུ་འུ་འུ་ཟེར་སྒང་ལས་བ་སྤུ་ཟིང་ཟིང་རེ་བཏང་ནི་ཡོད་ལགས། ཏེ་ལོག་ཕར་དང་ཚུར་དྲིས་བལྟ་བ་ཅིན་ཨ་སྲིབ་སྦྱངམ་ཚང་སྤོ་དེས་ལགས་ཚང་སྤོ་དེས་ལགས་ཟེར། ཏེ་དེ་གི་ལང་ཀ་མི་ཡོད་པ་ཅིན་ཝའི་ད་འབདན་ཕར་སྦོ་ལོགས་མ་བྱག་སྨ་རེ། བྱོག་བྱོག་བྱོག། སྲིབ་སྦྱངམ་ཚང་སྤོ་དེས་མར་སྦོ་ལོགས་མ་བྱག་ཟེར། You don't stand in the way of an hive, sir. You show respect. You give them the space that they deserve. སྲིབ་སྦྱངམ་ཕུད་རྡོག་གཅིག་མཐོང་པ་ཅིན་ག་ཅི་མེན་པས་ལགས་འབུཔ་ཅིག་མས་ལགས། སྲིབ་སྦྱངམ་ཚང་སྤོ་སྟེ་སྦེ་འགྱོ་བའི་སྒང་ལས་འབདན་རང་ཡང་རིགཔ་སྒྲིམ་ཤེས་དགོ་ས། ནགས་ཚལ་སྦུག་ལས་རི་དྭགས་སེམས་ཅན་གྱི་གྲལ་ཁ་ལས་སྦོམ་ཤོས་ར་གླངམོ་ཆེ་ཨིན་པས། གཅན་གཟན་གྱི་གྲལ་ཁ་ལས་འདྲོག་ཤོས་ར་སེམས་ཅན་སྟག་ཨིན་པས། ད་སྦོམ་ཤོས་དང་འདྲོག་ཤོས་ཀྱི་ སེམས་ཅན་ར་འབད་རུང་ར་སྦྱངམ་གི་ཚང་གི་སྦོ་ལོགས་སྦྱང་མི་ནུམ་ས། དེ་རུང་སེམས་ཅན་སྟག་དང་གླངམོ་ཆེ་གིས་ནཱ་ཏེ་འདྲོག་ཤེས་འཚེར་ཤེས། རོགས་ཁོང་ར་རིགཔ་སྒྲིམ་སྟེ་སྦེ་སྡོད་འོང་། བྱེལ་ག་ཅི་མེད་པར་ཕར་སྦྱངམ་གི་ཚང་འདི་དཀྲོག་ད་པ་ཅིན་ཏེ་སྦྱངམ་གིས་རྡུང་རྐྱབ་སྦེ། སྦྱངམ་གཅིག་མེན་པས་གཉིས་མེན་པས། རོགས་ཁྲི་དང་འབུམ་སྦེ་རྡུང་རྐྱབ་མཐོང་མི་ག་ལས་སེམས་ཅན་ག་དེ་ཅིག་སྦོམ་རུང་ར་ལཱ་ཁག་རྐྱབ་འོང་ས། So this is what I mean. A country of our size, with an enormous amount of limitations, a small population, landlocked, mountainous, all we have is each other. Our greatest treasure is ourselves. ང་བཅས་ར་འབྲུག་པའི་མི་སེར, our people. So our best strategy for the foreseeable future is to develop a hive mindset. Bees that sting, bees that move together in a swarm cannot be taken for granted. It can punch above its own weight. It demands respect. It has to be given its space. Number two, we need to become exceptionally unique. Among 8 billion people on the planet, that's a lot of zeros. 1 billion is 1,000 million. And there are over 8 billion people on the planet. And there's only 700,000 of us. We have to be able to stand out. So now we need to juxtapose to how things are today in the world around us. If we find that there's lack of trust in the very fabric of society, if people around the world are becoming trustless, then we need to cultivate trust. We have to be able to trust each other, and we have to ensure that others have to be able to trust us. If we find that everybody is becoming selfish, self-centered, competitive, that leads to corruption, then we do the opposite. We must become recognized for a country holding the highest level of integrity. That's how you stand out. If you find out that around the world there's a lack of collaboration, coordination, there's so much inertia, red tape, bureaucracy, institutional paralysis, then we reverse engineer it. The smartest thing to do is to leverage on who we are and who we want to become, take advantage of having a king, being a democracy, having relatively decent leadership. Bhutanese people are hardworking people. We are pragmatic, we are sensible, and we are united. So make sure that we focus on collaboration, coordination, discipline. It's one thing to have a good plan. It's another to have the ability to execute it with precision. If you find that in the world today there's not much kindness to be seen, then we must be kind. So anyway, you get the point. We must become exceptionally unique. We have to pay attention to what is out there beyond our borders. Understand the world that we live in, and then work towards building an identity that stands above the rest. And then the last thing, the third thing, we're going to do everything to invest in you, sir. Our boys and girls. ཁག་ཆེ་ཤོས་ཆེ་ཤོས་ར་ཁྱེད་ཨིན་པས། ཁྱེད་གྲ་སྒྲིག་འབད་ནི། ཁྱེད་ཀྱི་རྒྱབ་བཟུང་ནི། ཁྱེད་ལུ་གོ་སྐབས་བྱིན་ནི། མ་ཤེས་ཧ་གོ་བཟོ་འོང་། སྟོན་བྱིན་འོང་། ཁྱེད་ར་ལྕོགས་པ་ཅིན་ལམ་བདེ་བཟང་སྟེ་སྦེ་གདོང་ཁར་མིག་གིས་མཐོངམ་སྦེ་ཧིང་སངས་ས་སྦེ་བཟོ་བྱིན་འོང་ཟེར། The event was attended by Lobus of the Zhung Dasa, cabinet ministers, armed forces personnel, senior government officials, foreign dignitaries and families of the Gyaltsubs. Pupke for BBS News. His Majesty the King granted an audience to the Indian Chief of the Army Staff General Upendra Dwivedi at the throne room of Tashichho Dzong earlier this week. General Dwivedi was accompanied by his spouse, Mrs. Sunita Dwivedi, and a delegation from the Indian Army was received in a ceremonial chibdrel procession at the Tashichho Dzong and presented with a guard of honor. His Majesty the King and Her Majesty the Gyaltsuen granted audience to the General and Mrs. Dwivedi in the throne room. General Dwivedi assumed command of the Indian Army on 20 June 2024 as the 30th Chief of Army Staff. With a long and distinguished service in the Indian Army spanning nearly 40 years, General Dwivedi has held a range of command, staff, instructional, and diplomatic appointments, including as Northern Army Commander and Director General of Infantry. General Dwivedi is on a 4-day official visit to Bhutan. This is Kipchu for BBS News. The long-anticipated data reduction plan now appears to be off track. Bhutan Telecom was set to implement the plan starting July. However, Druk Holding and Investments, DHI, has instructed the company to conduct a detailed study first, which is expected to take another month. The cabinet approved 50% reduction in data charges in March this year and was planned to roll out tomorrow. However, that now seems unlikely. Bhutan Telecom, which operates under Druk Holding and Investments, said its board reviewed the plan and submitted various implementation scenarios to DHI in May. However, just last week, DHI has asked the telecom operator to conduct a detailed study on the impact and sustainability in the short, medium, and long term. Following this, the company wrote to the GovTech agency requesting a 1-month extension. Once completed, the findings will be submitted to DHI for a final decision. BBS tried to contact DHI for comment, but the company was unavailable. With the plan now on hold, the public will have to wait for reduced data charges. This is Sonam Yuden for BBS News. After more than 5 years under development, the Bhutan Integrated Taxation System, BITS, is still not ready. This has caused a delay in rolling out the goods and services tax. The Public Accounts Committee found that no one has been held accountable despite significant public losses. In the joint sitting of Parliament, the Speaker has directed the Royal Audit Authority to carry out a special audit of BITS. BITS 2 is now under development by a New Zealand-based technology firm with a budget of over 12.16 million US dollars. The Ministry of Finance plans to implement GST from January next year as the system is ready. Thimphu Tech Park Limited was awarded the project in June 2020. However, the government terminated the contract in April 2022 after the company failed to deliver the system despite several deadline extensions. As a result, although the GST bill was tabled in Parliament in 2020, its implementation was deferred in 2022 until the system was ready. The Annual Audit Report 2022 to 2023 shows that the Department of Revenue and Customs spent over 119 million ngultrum on developing BITS 1. The Royal Audit Authority recommended the need for stronger monitoring and evaluation systems for projects like BITS. The report found that several project goals were not met despite large investments, raising concerns about how public funds are tracked. The joint sitting of the Parliament today deliberated on the status of the resolution passed by the Public Accounts Committee on Annual Audit Report 2010 to 2023. The committee said although the partial implementation of robust monitoring and evaluation system has been implemented, the accountability for the failure of the BITS has not been fixed. Several MPs raised concern over the lack of action and called for accountability. ཚོར་སྣང་ཅིག་ཆགས་ཏེ་གི། My confusion is whether the 119 million ngultrum has been wasted with no outcome or if the system developed using the amount will be incorporated and put to use in the implementation of the goods and services tax. The committee mentioned that they could take not only accountability measures. Is it because the BITS system, which cost 119 million ngultrum, will still be used? Please clarify. དེ་ཁ་གསལ་ཅིག་གསུང་ཚུགས་པ་ཅིན། 119་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ར། The 119 million ngultrum was spent within the country. There were people who received and disbursed them with clear agreements and deadlines. Yet there has been no result. Who is responsible? མིན་འདུག་ལགས། ཨ་ནི་སྦེ་འབདཝ་ད་འགན་འཁྲི་འདི་ག་ལུ་བཀལ་ནི་ཨིན་ན། ཏེ་གལ་སྲིད་ག་དེམ་ཅིག་སྦེ་ཧེ་མ་གི་བིཊསི་གི་སིསི་ཊེམ་ནང་ལས། If certain elements of the previous BITS can be used in the current system, then it's worth discussing. But if the entire 119 million has been wasted, the RAA has already identified who is accountable. འགན་འཁྲི་བཀལ་དགོཔ་ཨིན་ན་འདི་ཁོང་ར་གིས་ཧེ་མ་ནཱ་ཧིང་སངས་ས་སྦེ་ཚུད་ཚར་ནུག། The Speaker asked the RAA to carry out a special audit to determine how much of BITS 1 will be used in the new system. ཧེ་མ་གི་རིམ་ལུགས་འདི་ད་ལྟོ་གི་བིཊསི་ནང་བཅུད་དུ། It appears that components of the previous BITS system can be used in the current BITS. But if we are to discuss this further, a proper study is needed. As the Barsam Shongphu member suggested, a special audit should be conducted to determine how much of the money spent on the previous system will be integrated into the current one and how much has been wasted. ཕན་ཐོགས་ཅིག་ག་འཕྲོ་ཟད་འགྲོ་འདི་ཏེ་ག་དེམ་ཅིག་སྦེ་ཕན་མ་ཐོགས་པར་ཡར་སོཔ་ཨིན་ན། The Royal Audit Authority has to report back in the summer session next year. Samten Dolkar, BBS News. Underutilization of the capital budget has once again been highlighted in the Public Accounts Committee's review of the annual audit report for the financial year 2023-2024. According to the annual financial statements, the revised capital budget was set at nearly 33 billion ngultrum, but only 27 billion was actually spent, leaving a gap of some 6 billion ngultrum. Parliamentarians raised the concern in the Parliament's joint sitting. A capital budget is the government's fund for long-term investments like infrastructure, schools, hospitals, roads, and development projects. But trends show some portion of this money is always unspent. The Public Accounts Committee said the main reasons are poor planning, delays in the procurement process, and limited capacity of government agencies to carry out projects on time. To address this issue, the committee recommended implementing performance-based budgeting. This means future budgets should be based on how well agencies use their funds and complete the projects. The goal is to ensure better use of public money and faster delivery of development programs. However, a few members raised concerns over the recommendation. Performance based budget འདི་ལག་ལེན་འཐབ་པ་ཅིན་ཨ་ནི་འདི་ང་བཅས་ར་གི་བཟོ། If we use this performance-based budgeting, we will need efficient and adequate human resources. Secondly, the location of 20 districts and 205 gewogs is not same. There are rural districts and districts near to the ministry. My concern is that performance-based budgeting might undermine balanced regional development. ཏེ་ང་བཅས་ར་གི་ནཱ་རྒྱལ་ས་ལྟེ་བ་གི་སྦོ་ལོགས་ཁར་ལྷན་ཁག་འདི་ཚུ་གི་སྦོ་ལོགས་ཁར་ཡོད་པའི་གི་རྫོང་ཁག་འདི་ཚུ་ཡོད་ལགས། ས་གནས་གཞུང་When it comes to local government, some gewogs are located in remote areas and face challenges, especially in terms of having sufficient human resources. That's why I cannot support the committee's recommendation. Instead, I recommend fixing accountability for why the budget was not utilized. If we follow this recommendation, many rural districts will be left behind. Even in their own report, the reasons for budget underutilizations are clearly stated. First, a lack of human resources. Second, delays in planning. Third, inadequate project monitoring. And fourth, delays in budget disbursement. The Speaker directed the Office of Cabinet Affairs and Strategic Coordination to report on measures and solutions in the upcoming winter session to prevent the issue of underutilization. Devika Pradhan for BBS News. Exposure to lead, which is a toxic metal, can cause anemia. This is according to the World Health Organization, which says severe anemia or a lower number of red blood cells impairs cognitive and motor development in children. A pediatrician at the National Referral Hospital says lead exposure could be contributing to the high levels of anemia among children in Bhutan. The National Blood Lead Survey 2024 tested about 3,000 Bhutanese children aged 1 to 6 years. It found that the risk of anemia increased as blood lead levels went up. Around 39% of children were found anemic, of which 0.5% were found having severe anemia. And we had a public health intervention where we give iron folic acid supplementation in the school. And even after years of implementation of these measures, our level of anemia prevalence still is really high and it's a severe public health problem. Now with the evidence coming, like, the prevalence of lead in the blood among children 1 to 6 years is to the tune of 75%. Now we are thinking whether lead is the culprit of cause of anemia in Bhutan, but we need to ascertain it by further studies. In severe cases, anemia is associated with fatigue, weakness, dizziness, and drowsiness. If, as a medical practitioner, checks the child, his heart rate will be faster, he'll be breathing faster to meet the same level of oxygen requirement in the body, and he will not have so much energy to run around, he will be less active, and if the level of anemia is very, very low, his heart will no more be able to compensate and might lead to even heart failure. He suggested that maintaining good dietary habit can not only prevent lead absorption but also help prevent and cure anemia. Likewise, a nutritionist said people should consume foods rich in iron such as liver and red meat, among others. Those who are opting for plant-based, people do not want to eat red meat or liver or egg, then they should focus on green leafy vegetables la. Green leafy vegetables, because we all know that green leafy vegetables are a good source of iron mo la. And again, as a dietitian, I would advise people to eat it like half cooked la, because when we overcook the vegetables, we lose micronutrients, especially heat-sensitive vitamins and minerals la. He recommended not to mix cheese and milk with leafy vegetables as they decrease iron absorption. The Mother and Child Hospital has a nutritional program to advise parents and children below 5 years about the importance of nutrition. In Bhutan, the survey found lead in brass or metal utensils, religious items, jinlab, drinking cups or glasses, and spices, among others. The 2023 National Health Survey found that more than 40% of children are affected by anemia. This figure, according to the WHO, represents a severe public health issue in Bhutan. Singye Dema, BBS News. That is all we have for this week. Thank you for being with us. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The National Housing Development Corporation Limited invites applications from eligible Bhutanese citizens residing in Samdrup Jongkhar for housing allotment constructed under the Green and Resilient Affordable Housing Sector Project supported by ADB from 15th of July to 15th of August 2025. Interested applicants may collect the application form from Miss Seema Urawan or contact her at 17696526 or email at seema.urawan@nhdcl.bt in Samdrup Jongkhar. Alternatively, the application form can also be downloaded from their website, www.nhdcl.bt. The allotment of housing units will be based on the eligibility criteria established specially for this project. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome to the English news on BBS. I am Ishi Gyaltsuen. In the headlines, every hospital to have clinical counsellor by the end of the 13th five-year plan. Government moves to prevent digital fraud via SIM regulation. And Bhutan wins three medals at South Asia Karate Championship. Now the details. With mental health cases on the rise, help is finally reaching beyond the capital. The PEMA Secretariat is equipping health workers across the country to deliver mental health services in every district. And by the end of the 13th five-year plan, every hospital is expected to have a clinical counsellor, bringing critical care closer to home for countless families. Tsering Chezom's child was diagnosed with autism around 2012 when he was 2 years old. At the time, the family was living in Wangdue Phodrang, where the father worked. She did not fully understand the condition then, and there was no one to guide her. Following a recommendation, she brought her child to Thimphu in 2019, since proper health services were only available in the capital. The move was financially and emotionally challenging. ང་ཨ་ལུ་འདི་ད་དབང་པོ་སྐྱོན་ཅན་ཨིན་ཟེར་སླབ་པས། We always kept our child inside the house, but when we reached here, the child had so many opportunities. The hospital had a speech therapist and occupational therapist and tuition for them as well in Vitob. There are multimedia classes by the Bhutan Foundation. ཀླཱསེས་འདུག་ལགས། བྷུ་ཊཱན་ཕའུན་ཌེ་ཤཱན་གྱིས་འབད་སྦེ། They lived in a rented apartment, hoping to help their child. She says even today, there are many like her who have brought their children to Thimphu, living away from friends and family. The situation stresses the need to make such services available across the country. During a recent Meet the Press session, the health minister said the ministry, in collaboration with the PEMA Secretariat, has been working to integrate mental health services at all healthcare centers. At Dzongkhag level hospitals, doctors are trained and clinical counselors are being recruited to provide counseling services and manage referrals from primary healthcare centers. Currently, 26 clinical counselors are serving in the hospitals, helplines, and Gyalsung academies. More than 25 are pursuing their undergraduate studies at Faculty of Nursing and Public Health. The minister said that the Khesar Gyalpo University of Medical Sciences has introduced a course for community mental health outreach workers. It is to support outreach services, assist clinical counselors, and help facilitate aftercare. Moreover, one psychiatrist will be posted in Gelephu by the end of this year, followed by another in Mongar the following year. Today, Tsering's child is 15. Her husband joined her in Thimphu after securing a transfer last year, and the whole family now lives together in the capital. The move, though difficult, has brought real improvements to their child's condition, a choice Tsering will always be proud of. It's a reminder of why expanding these services nationwide matters so much, so that no family has to uproot their lives to get the help they need. Singye Dema, BBS News. Bhutan is investing nearly 280 million ngultrum from its economic stimulus program to grow the creative industry. The government has shared details of how this fund will support everything from digital content and theatre to anti-piracy efforts. It is a part of a wider 530 million ngultrum plan for the sector. The largest chunk, 77 million ngultrum, goes into the craft sector, aiming to improve traditional products and bring Bhutanese artistry to bigger markets. 40 million ngultrum each is allocated for creative camps and events and for funding and co-producing international standard films and series. 30 million ngultrum each is set aside for aspiring digital content creators and for training professionals in film, music, and OTT platforms. 25 million ngultrum will support reviving theatre, stand-up comedy, and publishing. 20 million ngultrum is allocated for media programs. 10 million ngultrum will go into organizing Bhutan Fashion Week, and 3.5 million ngultrum is reserved for anti-piracy efforts using creative platforms to raise awareness. Creative industry is expected to increase domestic production, reduce youth unemployment, improving foreign currency, reviving business ventures, and improving tourism. གཞུང་གིས་ཚར་གཅིག་ཁོང་ལུ་ས་ཡ་ལྔ་ས་ཡ་གཉིས་ཁལ་གཅིག་སྦེ། Once the government gives them budget in millions, it doesn't stop there. We have agreement with them. The income that they make after producing the content, they will take 50% profit, and the government takes the other 50%, and that money, we plow it back into the creative industry. Plow back. ལོག་སྟེ་ར་ཕར་ལུ་ཁོང་ར་གི་ཀྲི་ཨེ་ཊིབ་ཨིན་ཌསི་ཊི་ནང་ལུ་བཙུགས་སྦེ། The remaining budget will go toward building two movie halls in Samdrup Jongkhar and Wangdue Phodrang. In his written response, the minister said Bhutan is looking at South Korea's success in music and film as a model for the country's creative future. Samten Dolkar, BBS News. Landslides and flash floods hit Khami Gewog in Gasa in the early hours of Friday, damaging about an acre of paddy fields. The disaster also partially affected three houses and damaged chain link fencing in three different places. Multiple blockages occurred along the Gasa-Punakha secondary highway. Eight irrigation channels and two water sources were washed away. The Department of Surface Transport has already cleared the road blockages. Meanwhile, the Dzongkhag administration has provided support to the affected people. Officials say they will carry out a detailed damage assessment tomorrow. In Tsirang, after a two-year halt, farmers in Sergithang Tue Chiwog have resumed paddy transplantation. This is thanks to the restoration of their irrigation channel. The irrigation system was previously damaged by a flash flood. Most farmers have already completed paddy transplantation, with only a few expected to complete it in the coming days. The restored irrigation channel is benefiting 34 households, irrigating over 160 acres of both wetland and dry land. Farmers said this would help them reduce their reliance on imported rice, ultimately saving some money. We did not face water shortage this year. The rice we grow on our wetland will be enough for at least 3 to 4 months. The government has spent a huge amount to construct the irrigation channel. Buying rice is expensive. We can reduce our dependence on imported rice. Since its completion, the irrigation water has been benefiting us without any problem. The Tsirang District Administration restored the irrigation channel using concrete and pipes with the funding support from the Green Climate Fund. Today, farmers of Tsirang Tue are hopeful for better yields and improved food security due to the availability of irrigation water. For Pema Tshewang in Tsirang, Tshering Zam, BBS News. The Education Ministry is aligning the national school curriculum with the Cambridge standards and not adopting the Cambridge curriculum. According to the Education Minister, it will focus on four key aspects: curriculum alignment, professional development, assessment alignment, and monitoring and evaluation. The Education Minister said it is time to review the curriculum. The ministry is working to meet international standards while preserving Bhutan's unique values, priorities, and identity. Since January this year, the ministry has been reviewing the curriculum in collaboration with Cambridge, guided by a joint steering committee. Cambridge curriculum is a globally recognized education system. ད་ལྟོ་ཚུན་ཚོད་འདི་ང་བཅས་ནཱ་ཀེམ་བྲིཇ་དང་གཅིག་ཁར། Till now, we have received technical support from Cambridge, and we are developing curriculum frameworks for key subjects such as STEM, Dzongkha, and English. We're consulting stakeholders and teachers here to develop it. The aligned curriculum will be rolled out in all schools across the country to ensure consistency and equity. Consultations འདི་ཚུ་འབད་དེ་ཡོད་ཟེར་ཞུ་ནི། The minister said teacher capacity development and orientation programs for the revised curriculum will be held this year. Teaching learning material and textbooks འདི་ཚུ་འདི་ང་བཅས་ཀྱིས། Textbooks and teaching learning materials will also be reviewed and co-developed to align with the revised curriculum frameworks. This process will begin in August this year and continue through the end of the year to ensure timely readiness for classroom implementation. Teaching learning materials review and development. The minister said the ministry is committed to a smooth, inclusive transition that strengthens education quality and equips learners with global competencies rooted in Bhutanese values. This is Sonam Yuden for BBS News. In a move to reduce and prevent the growing number of scam calls and digital fraud, the Bhutan Information Communication and Media Authority, or BICMA, is tightening SIM card regulations. During the Meet the Press session, the Minister for Industry, Commerce and Employment said they are looking into not issuing deactivated old mobile phone numbers to new customers. The minister said that deactivated mobile numbers, when reissued, make it easier for scammers to exploit these numbers. He added that although the number can be deactivated, it is difficult to remove old registrations from messaging apps such as WhatsApp and Telegram. To avoid reusing old numbers, the minister said that TashiCell is asked to issue new mobile number series 7, 8, and BICMA is working with Bhutan Telecom on using new series like 1, 9. ནཱ་ནང་ལུ་ཐབས་ཤེས་ཅིག་ཐད་ཁར་འདུག་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཕྱི་མི་བརྟག། SIM cards issued to foreign workers will be deactivated once their immigration permits expire unless renewed. Similarly, their bank accounts will be frozen until closed. Mobile numbers will also be removed from banking credentials before being reissued to new customers to prevent misuse. བརྒྱུད་འཕྲིན་བཟུམ་ཅིག་འབད་ཁོང་གིས་འདི་ད་ག་ར་ནམ་བར་77སྦེ་འགོ་བཙུགས་དོ་པ། The records with the Home Ministry show that scams such as pyramid schemes, fake rental ads, online shopping fraud, sextortion, and fake lottery wins are among the most common in the country. The Department of Law and Order is leading efforts to combat digital and financial scams, working with the police, Royal Monetary Authority, financial institutions, and telecom companies. This is Sonam Yuden for BBS News. In sports, Bhutan won one silver and two bronze medals at the 9th South Asia Karate Championship played in Sri Lanka today. Two Bhutanese athletes, Anisha Rai and Pasang Tobgay, represented the country. Anisha won two medals, a silver in the under-21 female kumite and a bronze in the senior women's kumite. Meanwhile, Pasang Tobgay claimed a bronze in the senior men's kumite. The championship brought together over 650 athletes from Bhutan, India, Nepal, Bangladesh, Pakistan and Sri Lanka. The five-day tournament ended today. Paro FC continues to dominate the BOB Bhutan Premier League 2025, extending their unbeaten run with a sixth straight win today. As the league reaches the halfway mark, the defending champions hold the top spot, while the race intensifies among the chasing pack. Beautiful cross down there, Timothy! Paro FC defeated Thimphu City FC 2-1 at the Wochu Sports Arena in Paro earlier this evening. The hosts opened the scoring in the second half. Thimphu City equalized in the 53rd minute, but Paro FC responded with the winner in the 80th minute. With this win, Paro FC continues to dominate the league, winning all six matches so far. They have scored 19 goals and conceded just four, earning the maximum 18 points to sit at the top of the table. Thimphu City FC, despite the loss, stands third with 12 points, having won four and lost two matches. They have scored 14 goals and conceded only four, with a healthy goal difference of 10. Another pass, Hafiz! Hafiz inside the penalty box, Hafiz! In another key fixture, Transport United FC edged past RTC FC 3-2 at the RTC artificial turf on Thursday. Transport United led 2-0 at halftime. RTC pulled one back early in the second half, but Transport United added a third in the 62nd minute. RTC scored a late goal but fell short. With this win, Transport United climbs to second place with 15 points from five wins and one loss. RTC FC, on the other hand, drops to fifth place with 10 points, though they maintain a strong goal difference of 12, having scored 18 goals and conceded just six. Beautiful pass. Heavy touch. Lifts it up and At the Changlimithang Stadium, BFF Academy cruised to a 6-1 win over Tensung FC. They dominated the first half with a 3-0 lead and added three more in the second half. Tensung's only goal came from a penalty in the 60th minute. With this result, BFF Academy now sits fourth with 11 points from three wins, two draws, and one loss. Tensung FC remains ninth in the standings with 3 points, having lost five out of six matches and with a goal difference of negative 12. In another match, Ugyen Academy FC secured their first win of the season, narrowly defeating Tsirang FC 1-0 at the Ugyen Academy artificial turf yesterday. The only goal came in the 25th minute. Both teams struggled to convert chances afterward. And it is Chimi. What a goal! What a time to get your first goal off. Ugyen Academy now has 4 points, moving up to seventh place, while Tsirang FC sits at the bottom of the table with 2 points and no wins so far. Finally, Southern City FC edged past Samtse FC 1-0 in Gelephu on Tuesday. Who has got the opening goal? The home side found the breakthrough in the second half. Southern City climbs to sixth place with 7 points, while Samtse remains at 4 points, tied with Ugyen Academy but behind on goal difference. With six rounds completed, Paro FC leads the title race with a perfect record, while Transport United and Thimphu City remain close behind. As the competition heats up, the upcoming rounds promise more exciting clashes and shifting dynamics in the league table. The seventh round of the league will kick off tomorrow between RTC FC and BFF Academy. For Karma Wangdi, this is Samten Dolker, BBS News. A reminder of our main stories. Every hospital to have clinical counselor by the end of the 13th Five-Year Plan. Government move to prevent digital fraud via SIM regulation. And Bhutan wins three medals at South Asia Karate Championship. And in the weather forecast, mostly cloudy to cloudy weather with light rain is expected over the country, with moderate rainfall likely over a few places of the country during the next 3 days. Thunderstorms are also likely over a few places in the country during the same period. And that brings us to the end of the bulletin. Catch all our stories on our website and social media. Thanks for joining us. Take care. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The National Housing Development Corporation Limited invites applications from eligible Bhutanese citizens residing in Samdrup Jongkhar for housing allotment constructed under the Green and Resilient Affordable Housing Sector Project supported by ADB from 15th of July to 15th of August 2025. Interested applicants may collect the application form from Miss Seema Urawan or contact her at 17696526 or email at seema.urawan@nhdcl.bt in Samdrup Jongkhar. Alternatively, the application form can also be downloaded from their website www.nhdcl.bt. The allotment of housing units will be based on the eligibility criteria established specially for this project. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, you're watching Bhutan This Week, our weekly news magazine program with me, Namgay Dem. Our top stories this week. His Majesty the King addressed first batch of 2025 Gyalsups from Pemathang. Bhutan Telecom's data reduction plan, set to start from July, delayed as DHI orders detailed study. Lead exposure linked to high anemia rates among children in Bhutan. His Majesty the King graced the passing out parade in Pemathang and addressed Gyalsups across all four academies. His Majesty expressed appreciation to the Gyalsups and their parents for their steadfast support of the program and to the armed forces for their dedicated efforts in ensuring the success of the training. His Majesty also thanked the Government of India, the Indian Army and Prime Minister Modi for their invaluable support, which has made it possible for the Gyalsung program to progress as envisioned. ད་ནཱ་འབྲུག་རྒྱལ་ཁབ་ནང་ང་བཅས་ར་གི་སྲིད་བྱུས་ཟེར་པི་ལེན་ཟེར་བ་ཅིན། There are a couple of things I want you to remember. I'll explain it right now. Hive strategy ཟེར་ང་ར་གིས་སླབ་ཨིན་ས། Okay, what is a hive? Hive, it's a beehive. སྦྱངམ་གི་ཚང་ཚུ་ཨ་ནི་སྦེ་བཏགས་སྦེ་འབདཝ་ད་ལུ་ཁྱོད་ར་གིས་བར་བར་ཁྱོད་ར་མཐོང་མཐོངམ་སྨོ། ཚང་སྤོ་ཤུབ་རྐྱབ་པའི་སྒང་ལས་ཝའི་ས་ཡོམ་རྐྱབ་ཨིན་ན། རླུང་འཚུབ་ཅིག་ཐོནམ་ཨིན་ན། རི་དྭགས་ཀྱི་སེམས་ཅན་གྱིས་སྐད་རྐྱབ་ཨིན་ན། ག་ཅི་ཨིན་ན་སྨོ་ཟེར་འུ་ཐུ་ཐུ་འུ་འུ་ཟེར་སྒང་ལས་བ་སྤུ་ཟིང་ཟིང་རེ་བཏང་ནི་ཡོད་ལགས། ཏེ་ལོག་ཕར་དང་ཚུར་དྲིས་བལྟ་བ་ཅིན་ཨ་སྲིབ་སྦྱངམ་ཚང་སྤོ་དེས་ལགས། ཚང་སྤོ་དེས་ལགས་ཟེར། ཏེ་དེ་གི་ལང་ཁར་མི་ཡོད་པ་ཅིན་ཝའི་ད་འབདན་ཕར་སྦོ་ལོགས་མ་རྒྱབ་སྨ་རེ། བྱོག་བྱོག་བྱོག། སྲིབ་སྦྱངམ་ཚང་སྤོ་དེས། མར་སྦོ་ལོགས་མ་རྒྱབ་ཟེར། You don't stand in the way of an hive, sir. You show respect. You give them the space that they deserve. སྲིབ་སྦྱངམ་ཕུད་རྡོག་གཅིག་མཐོང་པ་ཅིན་ག་ཅི་མེན་པས་ལགས། འབུཔ་ཅིག་མས་ལགས། སྲིབ་སྦྱངམ་ཚང་སྤོ་སྟེ་སྦེ་འགྱོ་བའི་སྒང་ལས་འབདན་རང་ཡང་རིགཔ་སྒྲིམ་ཤེས་དགོ་ས། ནགས་ཚལ་སྦུག་ལས་རི་དྭགས་སེམས་ཅན་གྱི་གྲལ་ཁ་ལས་སྦོམ་ཤོས་ར་གླངམོ་ཆེ་ཨིན་པས། གཅན་གཟན་གྱི་གྲལ་ཁ་ལས་འདྲོག་ཤོས་ར་སེམས་ཅན་སྟག་ཨིན་པས། ད་སྦོམ་ཤོས་དང་འདྲོག་ཤོས་ཀྱི་ སེམས་ཅན་ར་འབད་རུང་ར་སྦྱངམ་གི་ཚང་གི་སྦོ་ལོགས་སྦྱང་མི་ནུམ་ས། དེ་རུང་སེམས་ཅན་སྟག་དང་གླངམོ་ཆེ་གིས་ནཱ་ཏེ་འདྲོག་ཤེས་འཚེར་ཤེས། རོགས་ཁོང་རའི་རིགཔ་སྒྲིམ་སྟེ་སྦེ་སྡོད་འོང་། བྱེལ་ག་ཅི་མེད་པར་ཕར་སྦྱངམ་གི་ཚང་འདི་དཀྲོག་ད་པ་ཅིན་ཏེ་སྦྱངམ་གིས་རྡུང་རྐྱབ་སྦེ་སྦྱངམ་གཅིག་མེན་པས་གཉིས་མེན་པས་རོགས་ཁྲི་དང་འབུམ་སྦེ་རྡུང་རྐྱབ་མཐོང་མི་ག་ལས་སེམས་ཅན་ག་དེ་ཅིག་སྦོམ་རུང་ར་ལཱ་ཁག་རྐྱབ་འོང་ས། So this is what I mean. A country of our size, with an enormous amount of limitations, a small population, landlocked, mountainous, all we have is each other. Our greatest treasure is ourselves. ང་བཅས་ར་འབྲུག་པའི་མི་སེར, our people. So our best strategy for the foreseeable future is to develop a hive mindset. Bees that sting, bees that move together in a swarm cannot be taken for granted. It can punch above its own weight. It demands respect. It has to be given its space. Number two, we need to become exceptionally unique. Among 8 billion people on the planet, that's a lot of zeros. 1 billion is 1,000 million. And there are over 8 billion people on the planet. And there's only 700,000 of us. We have to be able to stand out. So now we need to juxtapose to how things are today in the world around us. If we find that there's lack of trust in the very fabric of society, if people around the world are becoming trustless, then we need to cultivate trust. We have to be able to trust each other, and we have to ensure that others have to be able to trust us. If we find that everybody is becoming selfish, self-centered, competitive, that leads to corruption, then we do the opposite. We must become recognized for a country holding the highest level of integrity. That's how you stand out. If you find out that around the world there's a lack of collaboration, coordination, there's so much inertia, red tape, bureaucracy, institutional paralysis, then we reverse engineer it. The smartest thing to do is to leverage on who we are and who we want to become, take advantage of having a king, being a democracy, having relatively decent leadership. Bhutanese people are hardworking people. We are pragmatic, we are sensible, and we are united. So make sure that we focus on collaboration, coordination, discipline. It's one thing to have a good plan. It's another to have the ability to execute it with precision. If you find that in the world today there's not much kindness to be seen, then we must be kind. So anyway, you get the point. We must become exceptionally unique. We have to pay attention to what is out there beyond our borders. Understand the world that we live in, and then work towards building an identity that stands above the rest. And then the last thing, the third thing, we're going to do everything to invest in you, sir. Our boys and girls. ཁག་ཆེ་ཤོས་ཆེ་ཤོས་ར་ཁྱེད་ཨིན་པས། ཁྱེད་གྲ་སྒྲིག་འབད་ནི། ཁྱེད་ཀྱི་རྒྱབ་བཟུང་ནི། ཁྱེད་ལུ་གོ་སྐབས་བྱིན་ནི། མ་ཤེས་ཧ་གོ་བཟོ་འོང་། སྟོན་བྱིན་འོང་། ཁྱེད་ར་ལྕོགས་པ་ཅིན་ལམ་བདེ་བཟང་སྟེ་སྦེ་གདོང་ཁར་མིག་གིས་མཐོངམ་སྦེ་ཧིང་སངས་ས་སྦེ་བཟོ་བྱིན་འོང་ས། The event was attended by Lobus of the Zhung Dazar, cabinet ministers, armed forces personnel, senior government officials, foreign dignitaries and families of the Gyaltsubs. Pupke for BBS News. His Majesty the King granted an audience to the Indian Chief of the Army Staff General Upendra Dwivedi at the throne room of Tashichho Dzong earlier this week. General Dwivedi was accompanied by his spouse, Mrs. Sunita Dwivedi, and a delegation from the Indian Army was received in a ceremonial chibdrel procession at the Tashichho Dzong and presented with a guard of honor. His Majesty the King and Her Majesty the Gyaltsuen granted audience to the General and Mrs. Dwivedi in the throne room. General Dwivedi assumed command of the Indian Army on 20 June 2024 as the 30th Chief of Army Staff. With a long and distinguished service in the Indian Army spanning nearly 40 years, General Dwivedi has held a range of command, staff, instructional, and diplomatic appointments, including as Northern Army Commander and Director General of Infantry. General Dwivedi is on a 4-day official visit to Bhutan. This is Kipchu for BBS News. The long-anticipated data reduction plan now appears to be off track. Bhutan Telecom was set to implement the plan starting July. However, Druk Holding and Investments, DHI, has instructed the company to conduct a detailed study first, which is expected to take another month. The cabinet approved 50% reduction in data charges in March this year and was planned to roll out tomorrow. However, that now seems unlikely. Bhutan Telecom, which operates under Druk Holding and Investments, said its board reviewed the plan and submitted various implementation scenarios to DHI in May. However, just last week, DHI has asked the telecom operator to conduct a detailed study on the impact and sustainability in the short, medium, and long term. Following this, the company wrote to the GovTech agency requesting a 1-month extension. Once completed, the findings will be submitted to DHI for a final decision. BBS tried to contact DHI for comment, but the company was unavailable. With the plan now on hold, the public will have to wait for reduced data charges. This is Sonam Yuden for BBS News. After more than 5 years under development, the Bhutan Integrated Taxation System, BITS, is still not ready. This has caused a delay in rolling out the goods and services tax. The Public Accounts Committee found that no one has been held accountable despite significant public losses. In the joint sitting of Parliament, the Speaker has directed the Royal Audit Authority to carry out a special audit of BITS. BITS 2 is now under development by a New Zealand-based technology firm with a budget of over 12.16 million US dollars. The Ministry of Finance plans to implement GST from January next year as the system is ready. Thimphu Tech Park Limited was awarded the project in June 2020. However, the government terminated the contract in April 2022 after the company failed to deliver the system despite several deadline extensions. As a result, although the GST bill was tabled in Parliament in 2020, its implementation was deferred in 2022 until the system was ready. The Annual Audit Report 2022 to 2023 shows that the Department of Revenue and Customs spent over 119 million ngultrum on developing BITS 1. The Royal Audit Authority recommended the need for stronger monitoring and evaluation systems for projects like BITS. The report found that several project goals were not met despite large investments, raising concerns about how public funds are tracked. The joint sitting of the Parliament today deliberated on the status of the resolution passed by the Public Accounts Committee on Annual Audit Report 2010 to 2023. The committee said although the partial implementation of robust monitoring and evaluation system has been implemented, the accountability for the failure of the BITS has not been fixed. Several MPs raised concern over the lack of action and called for accountability. ཚོར་སྣང་ཅིག་ཆགས་ཏེ་གི། My confusion is whether the 119 million ngultrum has been wasted with no outcome or if the system developed using the amount will be incorporated and put to use in the implementation of the goods and services tax. The committee mentioned that they could take not only accountability measures. Is it because the BITS system, which cost 119 million ngultrum, will still be used? Please clarify. དེ་ཁ་གསལ་ཅིག་གསུང་ཚུགས་པ་ཅིན། 119 འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ར། The 119 million ngultrum was spent within the country. There were people who received and disbursed them with clear agreements and deadlines. Yet there has been no result. Who is responsible? མིན་འདུག་ལགས། ཨ་ནི་སྦེ་འབདཝ་ད་འགན་འཁྲི་འདི་ག་ལུ་བཀལ་ནི་ཨིན་ན། ཏེ་གལ་སྲིད་ག་དེམ་ཅིག་སྦེ་ཧེ་མ་གི་བིཊསི་གི་སིསི་ཊེམ་ནང་ལས། If certain elements of the previous BITS can be used in the current system, then it's worth discussing. But if the entire 119 million has been wasted, the RAA has already identified who is accountable. འགན་འཁྲི་བཀལ་དགོཔ་ཨིན་ན་འདི་ཁོང་ར་གིས་ཧེ་མ་ནཱ་ཧིང་སངས་ས་སྦེ་ཚུད་ས་ནུག། The Speaker asked the RAA to carry out a special audit to determine how much of BITS 1 will be used in the new system. ཧེ་མ་གི་ཏེ་རིམ་ལུགས་འདི་ཏེ་ད་ལྟོ་གི་བིཊསི་ནང་བཅུག་བཏུབ། It appears that components of the previous BITS system can be used in the current BITS. But if we are to discuss this further, a proper study is needed. As the Barsam Shongphu member suggested, a special audit should be conducted to determine how much of the money spent on the previous system will be integrated into the current one and how much has been wasted. འདི་ལུ་ཕན་ཐོགས་ཅི་ག་འཕྲོ་ཟད་འགྲོ་འདི་ཏེ་ག་དེམ་ཅིག་སྦེ་ཕན་མ་ཐོགས་པར་ཡར་སོ་བས་ན། The Royal Audit Authority has to report back in the summer session next year. Samten Dolkar, BBS News. Underutilization of the capital budget has once again been highlighted in the Public Accounts Committee's review of the annual audit report for the financial year 2023-2024. According to the annual financial statements, the revised capital budget was set at nearly 33 billion ngultrum, but only 27 billion was actually spent, leaving a gap of some 6 billion ngultrum. Parliamentarians raised the concern in the Parliament's joint sitting. A capital budget is the government's fund for long-term investments like infrastructure, schools, hospitals, roads, and development projects. But trends show some portion of this money is always unspent. The Public Accounts Committee said the main reasons are poor planning, delays in the procurement process, and limited capacity of government agencies to carry out projects on time. To address this issue, the committee recommended implementing performance-based budgeting. This means future budgets should be based on how well agencies use their funds and complete the projects. The goal is to ensure better use of public money and faster delivery of development programs. However, a few members raised concerns over the recommendation. Performance based budget འདི་ལག་ལེན་འཐབ་པ་ཅིན་ཨ་ནི་འདི་ང་བཅས་ར་གི་བཟོ། If we use this performance-based budgeting, we will need efficient and adequate human resources. Secondly, the location of 20 districts and 205 gewogs is not same. There are rural districts and districts near to the ministry. My concern is that performance-based budgeting might undermine balanced regional development. ཏེ་ང་བཅས་ར་གི་ནཱ་རྒྱལ་ས་ལྟེ་བ་གི་སྦོ་ལོགས་ཁར་ལྷན་ཁག་འདི་ཚུ་གི་སྦོ་ལོགས་ཁར་ཡོད་པའི་གི་རྫོང་ཁག་འདི་ཚུ་ཡོད་ལགས། ས་གནས་གཞུང་When it comes to local government, some gewogs are located in remote areas and face challenges, especially in terms of having sufficient human resources. That's why I cannot support the committee's recommendation. Instead, I recommend fixing accountability for why the budget was not utilized. ཏན་ཏན་ཨིན་ཟེར་ཞུ་ནི། ཨ་ནི་སེལ་ཐབས་འདི་ལེགས་ཤོམ་སྦེ་མ་འགྲིགཔ་འདྲཝ་ཅིག་འབད་བ་ཅིན། If we follow this recommendation, many rural districts will be left behind. Even in their own report, the reasons for budget underutilizations are clearly stated. First, a lack of human resources. Second, delays in planning. Third, inadequate project monitoring. And fourth, delays in budget disbursement. The Speaker directed the Office of Cabinet Affairs and Strategic Coordination to report on measures and solutions in the upcoming winter session to prevent the issue of underutilization. Devika Pradhan for BBS News. Exposure to lead, which is a toxic metal, can cause anemia. This is according to the World Health Organization, which says severe anemia or a lower number of red blood cells impairs cognitive and motor development in children. A pediatrician at the National Referral Hospital says lead exposure could be contributing to the high levels of anemia among children in Bhutan. The National Blood Lead Survey 2024 tested about 3,000 Bhutanese children aged 1 to 6 years. It found that the risk of anemia increased as blood lead levels went up. Around 39% of children were found anemic, of which 0.5% were found having severe anemia. And we had a public health intervention where we give iron folic acid supplementation in the school. And even after years of implementation of these measures, our level of anemia prevalence still is really high and it's a severe public health problem. Now with the evidence coming, like, the prevalence of lead in the blood among children 1 to 6 years is to the tune of 75%. Now we are thinking whether lead is the culprit of cause of anemia in Bhutan, but we need to ascertain it by further studies. In severe cases, anemia is associated with fatigue, weakness, dizziness, and drowsiness. If, as a medical practitioner checks the child, his heart rate will be faster, he'll be breathing faster to meet the same level of oxygen requirement in the body, and he will not have so much energy to run around, he will be less active, and if the level of anemia is very, very low, his heart will no more be able to compensate and might lead to even heart failure. He suggested that maintaining good dietary habit can not only prevent lead absorption but also help prevent and cure anemia. Likewise, a nutritionist said people should consume foods rich in iron such as liver and red meat, among others. Those who are opting for plant-based, people do not want to eat red meat or liver or egg, then they should focus on green leafy vegetables la. Green leafy vegetables, because we all know that green leafy vegetables are a good source of iron more la. And again, as a dietitian, I would advise people to eat it like half cooked la, because when we overcook the vegetables, we lose micronutrients, especially heat sensitive vitamins and minerals la. He recommended not to mix cheese and milk with leafy vegetables as they decrease iron absorption. The Mother and Child Hospital has a nutritional program to advise parents and children below 5 years about the importance of nutrition. In Bhutan, the survey found lead in brass or metal utensils, religious items, jinlab, drinking cups or glasses, and spices, among others. The 2023 National Health Survey found that more than 40% of children are affected by anemia. This figure, according to the WHO, represents a severe public health issue in Bhutan. Singye Dema, BBS News. That is all we have for this week. Thank you for being with us. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The National Housing Development Corporation Limited invites applications from eligible Bhutanese citizens residing in Samdrup Jongkhar for housing allotment constructed under the Green and Resilient Affordable Housing Sector Project supported by ADB from 15th of July to 15th of August 2025. Interested applicants may collect the application form from Miss Seema Urawan or contact her at 17696526 or email at seema.urawan@nhdcl.bt in Samdrup Jongkhar. Alternatively, the application form can also be downloaded from their website, www.nhdcl.bt. The allotment of housing units will be based on the eligibility criteria established specially for this project. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཨ་ནཱ་བུམོ་འདི་ཁ་ཟས་ལ་ཟས་ཅིག་ཉོ་གནང་ཟེར་ཉན་ར་མ་བཏུབ་པས། ཉིནམ་ཨ་ནི་སྦེ་ཤར་རུང་མོ་ཆ་རོགས་སྦེ་འོང་དགོ་པས་ཏེ་ད། ཨིན་ན། ཨ་ལུ་ལུ་ཁ་ཟས་ལ་ཟས་མེན་པར་གཟུགས་ཁར་བཅུད་ཡོད་པའི་བཟའ་འཐུང་ཉོ་བྱིན་པ་ཅིན་དྲག་པས་ཏེ། ཁ་ཟས་ལ་ཟས་འདི་ཨ་ལུའི་ཁ་འདི་ཞིམ་དོ་འོང་། དེ་འབདཝ་ད་སྨོ་ཤིག་རོགས་གསོ་བའི་ཁ་ཐུག་ལས་ཨ་ལུ་ཚུ་གིས་ཁ་ཟས་ལ་ཟས་ཚད་ལས་བརྒལ་ཏེ་བཟའ་བ་ཅིན་ལོ་ན་ཆུང་ཀུ་སྒང་ལས་ར་གཟུགས་ཉམས་ཚད་ལས་བརྒལ་འཇའ་སྦེ་ལོག་ཉམས་འདི་ཕབ་མ་ཚུགས་པར་གནམ་མེད་ས་མེད་ལཱ་ཁག་བཏངམ་ཨིནམ་མ་ཚད་ཨ་ལུ་ཁོང་ར་གཟུགས་སྦོམ་ནི་ལུ་ཡང་ཐོ་ཕོགཔ་ཨིན་ལོ་མས། ཡ་ཨིན་ན་ཝེ། ང་འདི་བཟུམ་མའི་སྐོར་ལས་ཤེས་ར་མ་ཤེས་ཏེ་ཝེ། མ་པ་ཆ་རོགས་ཁྱོད་བཟུམ་ཡོད་ནི་འདི་གིས་དགའ་ཡི་ཟེར། ཏེ་ཁྱོད་གསོ་བའི་ལྷན་ཁག་ནང་ལཱ་འབད་མི་ཅིག་འབད་འབདཝ་ད་ལུ་ཁྲེ་ཁྲེ་ར་ང་བཅས་ར་ཨ་ནི་བཟུམ་སྦེ་དྲན་གསོ་འབད་དགོཔ་འདི་ཁག་ཆེ་སྨ་རེ་ཁོ་རེ། ད་ལྟོ་ཚུན་ཚོད་ང་ཤེས་ར་མ་ཤེས་ཏེ། ད་ད་ལས་ཕར་འབད་བ་ཅིན་རང་གི་ཨ་ལུ་ཚུ་ལུ་ཟས་བཅུད་ཡོད་མི་ཚུ་བྱིན་དགོཔ་མ་གཏོགས་སོ་སོ་ནི་ཁ་ཟས་ལ་ཟས་འདི་བཞག་དགོཔ་ཁག་ཆེ་སྨོ་ཞུ་དོ། ཨིན་ཝེ་ལྟོ་ས། ཕྱི་ཁའི་ཁ་ཟས་ལ་ཟས་ཟ་ནི་དྲག་པ་ཅིན་ཨ་ལུ་ཚུ་ལུ་ཁྲག་ཉུང་སུ་སྦེ་འགྱོ་ནི་དང་ཉམས་ཚད་ལས་བརྒལ་བཏང་ནི་དེ་ལས་ཟས་བཅུད་ཉུང་བའི་ན་ཚ་སོགས་ཐོབ་དོ་ཡོདཔ་ཨིནམ་ད་གསོ་བའི་སྙན་ཞུ་ཚུ་དང་འཁྲིལ་རུང་འཕྲོད་བསྟེན་གྱི་དཀའ་ངལ་ཚུ་ཡང་བཅུད་མེད་པའི་བཞེས་སྒོ་ཟ་མི་ལུ་བརྟེན་ཐོབ་དོ་ཡོདཔ་སྦེ་ཨིན་མས། ཏེ་ཨ་ལུ་ཚུ་ལུ་འཕྲོད་བསྟེན་གྱི་དཀའ་ངལ་མི་ཐོན་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭའི་ཟ་ཁང་ཚུ་ནང་བཅུད་མེད་པའི་བཞེས་སྒོ་ཚུ་བཙོང་མ་ཆོགཔ་སྦེ་བཟོ་ནུག། དེ་འབདཝ་ལས་ཕམ་ག་ར་གིས་རང་གི་ཨ་ལུ་ཚུ་ལུ་བཅུད་མེད་པའི་བཞེས་སྒོ་བྱིན་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ལགས་སོ་ལགས། ཏེ་ལས་རིམ་སྙན་གསན་མི་ཡོངས་ཏེ་ད་རུང་ཏེ་ལས་རིམ་གོ་སྒྲིག་སྒྲིག་སྟེ་ཕུལ་མི་ནོར་བུ་བཟང་མོ་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཆུ་ཚོད་2་ལས་ཏེ་ད་མ་ཆུ་ཚོད་6་ཚུན་ཚོད་ཀྱི་རིང་ལུ་ཏེ་ལས་རིམ་ཚུ་ཐུགས་དང་འཁྲིལ་ཏེ་གི་སྦེ་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་རིང་ལུ་མ་མཐོང་སེམས་ཀྱི་ཆ་རོགས་ཟེར་བདེ་ཆེན་དཔལམོ་དང་འཇིགས་མེད་དངོས་གྲུབ་ཀྱིས་འཐེན་གནང་མི་གླུ་གཞས་འདི་དེ་ཅིག་སྦེ་སྙན་གསན་ཚར་ཡི། ཏེ་གླུ་གཞས་འདི་དང་གཅིག་ཁར་ལུ་ཆུ་ཚོད་2་བརྡུངས་ཏེ་ཡོདཔ་ལས་ཐུགས་དང་འཁྲིལ་ཏེ་གི་སྦེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཕུལ་གེ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་གྱི་ནང་ལུ་ཏེ་རྩ་ཚན་31་པ་རྩ་ཁྲིམས་ཅན་གྱི་གོ་གནས་འཆང་མི་དང་རྩ་ཚན་32་པ་གནས་དབྱུང་ཨིན་པས་ཟེར་ཞུ་ནི། རྩ་ཚན་33་པ་ཚབ་སྡོད། རྩ་ཚན་34་པ་རྒྱལ་ཡོངས་འོས་འདེམས་དང་མཇུག་ར་རྩ་ཚན་35་པ་འཕྲི་སྣོན་དང་ཚིག་དོན་གྱི་དབང་ཚད་ཟེར་རྩ་ཚན་31་ལས་35་ཚུན་ཚོད་ཀྱི་རིང་ལུ་ཏེ་ལས་རིམ་སྙན་གསན་མི་ཡོངས་གསན་གནང་ཟེར་ཞུ་ནི། རྩ་ཚན་31་པ་རྩ་ཁྲིམས་ཅན་གྱི་གོ་གནས་འཆང་མི། དང་པ། མི་ག་ར་ཨིན་རུང་རྩ་ཁྲིམས་ཆེན་མོ་འདིའི་ནང་གསེས་ལྟར་རྩ་ཁྲིམས་ཅན་གྱི་ཡིག་ཚང་ཡང་ན་གོ་གནས་འཆང་ཆོག་པ་འདི་ཡང་ཀ་རང་བཞིན་སྐྱེས་ལུགས་ལས་བརྟེན་པའི་འབྲུག་པའི་མི་སེར་དང་ཁ་འབྲུག་པའི་མི་སེར་མེན་མི་དང་གཉེན་དུ་མ་བསྡོམས་མི། གཉིས་པ། རྩ་ཁྲིམས་ཆེན་མོ་འདིའི་ནང་གསེས་ལྟར་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གཤམ་གསལ། ཀ་འབྲུག་གི་ཁྲིམས་སྤྱི་བློན་པོ་དང་མངོན་མཐོ་ཁྲིམས་དོན་གྱི་དྲང་དཔོན་ཚུ། ཁ་ཆེ་མཐོ་ཁྲིམས་དོན་གྱི་ཁྲིམས་སྤྱི་དང་དྲང་དཔོན་ཚུ། ག་བཙག་འཐུའི་ལྷན་འཛིན་སྤྱི་ཁྱབ། ང་རྩིས་ཞིབ་ཡོངས་ཁྱབ། ཅ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན། ཆ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན། གསུམ་པ། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་སྲིད་དོན་དང་འབྲེལ་གཏོགས་མེདཔ་ཅིག་དགོ། བཞི་པ། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་སླར་ལོག་བསྐོ་བཞག་འབད་ནིའི་གོ་སྐབས་མེད། ལྔ་པ། སྤྱི་ཚོགས་ཀྱིས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་དོན་ལུ་མཁོ་བའི་ཤེས་ཡོན་དང་ཁྱད་ཚད་གཞན་ཚུ་ཁྲིམས་ཐོག་ཆེད་དུ་བཀོད་ཆོག། དྲུག་པ། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གིས་རང་སོའི་གོ་གནས་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། བདུན་པ། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་དངུལ་ཕོགས་དང་གནས་ཡུན་སྒྲིག་ཁྲིམས་ལས་གཡོག་གི་ཆ་རྐྱེན་གཞན་ཚུ་ཁྲིམས་ཐོག་ཆེད་དུ་བཀོད་པ་ལྟར་ཨིན། དེ་ཡང་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་དངུལ་ཕོགས་དང་ཁེ་ཕན་ཚུ་བསྐོ་བཞག་གྲུབ་ཞིནམ་ལས་ཁོང་ལུ་མ་བཏུབ་པའི་ཁྱད་པར་བཟོ་ནི་མེད། རྩ་ཚན་32་པ་གནས་དབྱུང་། དང་པ། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་སྤྱི་ཚོགས་ཀྱིས་གནས་དབྱུང་ཁོ་ནའི་ཐོག་ལས་བཏོན་བཏང་ནི། གཉིས་པ། རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་འཇོན་ཐང་ཡང་ན་ལྕོགས་གྲུབ་མེདཔ་མི་དགེ་བའི་ཀུན་སྤྱོད་ཚབས་ཆེན་གྱི་གཞི་གནས་ཁོ་ན་ལུ་བརྟེན་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་མོས་མཐུན་བྱུང་ཚེ་གནས་དབྱུང་གཏང་དགོ། གསུམ་པ། གནས་དབྱུང་གི་དབྱེ་བཤེར་རིམ་པ་ཆ་མཉམ་ནང་འབྲུག་གི་ཁྲིམས་སྤྱི་བློན་པོ་གིས་ཚོགས་གཙོ་འབད་ནི་དང་འབྲུག་གི་ཁྲིམས་སྤྱི་བློན་པོའི་གནས་དབྱུང་ཨིན་ཚེ་མངོན་མཐོ་ཁྲིམས་དོན་གྱི་རྒན་རིམ་མཐོ་ཤོས་ཀྱི་དྲང་དཔོན་དེ་གིས་ཚོགས་གཙོ་འབད་དགོ། བཞི་པ། རྩ་ རྩོད་དཔོན་ཡོངས་ཁྱབ་ཀྱིས་ཚོགས་དཔོན་ལུ་གནས་དབྱུང་གི་དོན་ཚན་སྐོར་ལས་ཡིག་ཐོག་སྙན་ཞུ་ཅིག་ཕུལ་དགོ། ལྔ་པ། གནས་དབྱུང་གི་བྱ་བའི་གནད་སྤྱི་འདི་རང་བཞིན་དྲང་ཁྲིམས་ཀྱི་གཞི་རྩ་ཚུ་མཉམ་སྡེབ་འབད་དེ་སྤྱི་ཚོགས་ཀྱིས་བརྩམས་པའི་ཁྲིམས་ནང་བཀོད་དོན་དང་འཁྲིལ་དགོ། རྩ་ཚན་33པ། ཚབ་འབུལ། དང་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་ཡང་ན་དེའི་ཆ་ཤས་གང་རུང་ཅིག་གི་རང་བཙན་དང་བདེ་སྲུང་ས་ཁོངས་གཅིག་སྒྲིལ་ཚུ་ཕྱིའི་བཙན་གནོན་ཡང་ན་འགོ་ཚན་ཅན་གྱི་ངོ་རྒོལ་བྱ་སྤྱོད་ཀྱི་འཇིགས་སྐུལ་བྱུང་ཚེ་ཚབ་འབུལ་གྱི་བཀའ་ཁྱབ་གནང་ཆོག། གཉིས་པ། དམངས་ཀྱི་ཚབ་འབུལ་ཡང་ན་རྐྱེན་ངན་ཅིག་གིས་རྒྱལ་ཁབ་ཡོངས་རྫོགས་སམ་དེའི་ཆ་ཤས་གང་རུང་ཅིག་ལུ་འཇིགས་སྐུལ་བྱུང་བ་ཡང་ན་གནས་ངན་ཐོན་ཚེ་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་རྒྱལ་པོ་མཆོག་གིས་ཚབ་འབུལ་གྱི་བཀའ་ཁྱབ་གནང་ཆོགཔ་ད་དེའི་སྐབས་ལུ་གཞུང་གིས་གནས་སྟངས་ལུ་ཉེ་བར་མཁོ་དོན་ལས་མ་ལྷག་པར་ཐབས་ལམ་སྒྲིག་ཆོག། གསུམ་པ། རྩ་ཚན་འདིའི་དོན་ཚན་དང་པ་ཡང་ན་གཉིས་པའི་གི་ནང་གསལ་ལྟར་གྱི་ཚབ་འབུལ་བཀའ་ཁྱབ་གནང་བའི་ཚེས་གྲངས་ལས་དུས་ཡུན་ཉིན་གྲངས་21གི་རིང་ལུ་གནས་ནི་ཨིནམ་ད་གལ་སྲིད་དུས་ཡུན་དེའི་ནང་འཁོད་ལུ་སྤྱི་ཚོགས་ལྷན་བཞུགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་དུས་ཡུན་ཡར་སེང་བཏང་ནི་གྲོས་ཐག་བཅད་ན་མ་གཏོགས་ཚབ་འབུལ་གྱི་བཀའ་ཁྱབ་འདི་ལུ་གོང་གི་དུས་ཡུན་ལས་ལྷག་པའི་ཁྱབ་དབང་མེད། བཞི་པ། རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་བཞི་ཆ་གཅིག་ལས་མ་ཉུང་བའི་འཐུས་མི་ཚུ་གིས་ཚབ་འབུལ་བཀའ་ཁྱབ་འདི་ལུ་དགག་བྱ་ཡང་ན་བཀའ་ཁྱབ་འདིའི་ཁྱབ་དབང་འཕྲོ་མཐུད་ནི་ལུ་དགག་བྱའི་གྲོས་ཆོད་ཅིག་རྒྱལ་ཡོངས་ཚོགས་འདུ་མ་ཚོགས་པའི་གི་སྐབས་འབྲུག་རྒྱལ་པོ་མཆོག་ལུ་ཡིག་ཐོག་ཕུལ་ནི་དང་རྒྱལ་ཡོངས་ཚོགས་འདུ་ཚོགས་པའི་གི་སྐབས་ཨིན་ཚེ་ཚོགས་དཔོན་ལུ་བཙུགས་ཆོག། ལྔ་པ། གྲོས་དོན་འདི་སྐབས་ཐོབ་དང་བསྟུན་ཏེ་ཚོགས་དཔོན་ཡང་ན་འབྲུག་རྒྱལ་པོ་མཆོག་ལུ་འབྱོར་བའི་ཉིནམ་ལས་ཉིན་གྲངས་21ནང་འཁོད་གང་མགྱོགས་སྤྱི་ཚོགས་ལྷན་བཞུགས་ཅིག་ཚོགས་དགོཔ་ད་ཚོགས་མ་ཚུགས་ཚེ་ཚབ་འབུལ་བཀའ་ཁྱབ་འདི་ཆ་མེད་ཨིན། དྲུག་པ། ཚབ་འབུལ་གྱི་བཀའ་ཁྱབ་བསྟར་སྤྱོད་སྐབས་གཞུང་གིས་འབྲེལ་ཡོད་ས་གནས་ཀྱི་གཞུང་ལུ་འོས་འཚམས་ལྡན་པའི་བཀོད་ཁྱབ་བྱིན་ནིའི་དབང་ཚད་ཡོད། བདུན་པ། ཚབ་འབུལ་གྱི་བཀའ་ཁྱབ་བསྟར་སྤྱོད་སྐབས་རྩ་ཁྲིམས་ཆེན་མོ་འདིའི་རྩ་ཚན་བདུན་པའི་དོན་ཚན་གཉིས་པ་དང་གསུམ་པ། ལྔ་པ། 12པ། 19པ་བཅས་ཀྱི་ནང་གསལ་ལྟར་གནང་བའི་གི་ཐོབ་དབང་ཚུ་གི་ཁྱབ་དབང་སྤྱོད་ནི་མཚམས་འཇོག་འབད་ཆོག། བརྒྱད་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་གི་དངུལ་འབྲེལ་རྟེན་གཞི་ཡང་ན་སྐྱིན་འགྲུལ་ལུ་འཇིགས་སྐུལ་འབྱུང་ཉེན་ཡོད་པའི་གནས་སྟངས་ཐོན་མི་ལུ་མངའ་ཞབས་ཀྱི་ཐུགས་དགོངས་འདྲོངས་ཚེ་དངུལ་གྱི་ཚབ་འབུལ་བཀའ་ཁྱབ་གནང་ཆོགཔ་ད་དེ་ལུགས་ཀྱི་བཀའ་ཁྱབ་གནང་སྟེ་ཉིན་གྲངས་21གི་ནང་འཁོད་སྤྱི་ཚོགས་ལྷན་བཞུགས་ཅིག་ནང་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་གོང་གི་དུས་ཡུན་ནང་འཁོད་བཀའ་ཁྱབ་འདི་གི་དུས་ཡུན་ཡར་སེང་བཏང་ནི་གི་གྲོས་ཐག་བཅད་ན་མ་གཏོགས་བཀའ་ཁྱབ་འདི་ཚོགས་ཁང་གཉིས་ཆ་རའི་ནང་བཙུགས་དགོ། དགུ་པ། ཚབ་འབུལ་གྱི་བཀའ་ཁྱབ་ཅིག་གནས་པའི་རིང་ལུ་རྩ་ཁྲིམས་ཆེན་མོ་འདི་ལུ་འཕྲི་སྣོན་འབད་ནི་མེད། རྩ་ཚན་34པ། རྒྱལ་ཡོངས་འོས་འདེམས། དང་པ། མི་སེར་གྱི་བསམ་འདུན་འདི་རྒྱལ་ཡོངས་འོས་འདེམས་ཅིག་ནང་གསལ་སྟོན་འབད་དགོ། རྒྱལ་ཡོངས་འོས་འདེམས་ཆ་འཇོག་གི་དོན་ལུ་ཚོགས་རྒྱན་10འདི་གྲངས་རྩིས་ཚང་བའི་ཡོངས་བསྡོམས་ལས་ཕྱེད་མང་ཅིག་དགོཔ་ཨིན། གཉིས་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་འོས་འདེམས་ཅིག་གི་བཀའ་རྒྱ་གནང་ཆོག་པ་འདི་ཡང་གལ་སྲིད་ཀ་སྐུ་ཉིད་ཀྱི་ཐུགས་དགོངས་ལུ་སྤྱི་ཚོགས་ལྷན་བཞུགས་ཅིག་ནང་ཆ་འཇོག་མ་གྲུབ་པའི་དཔྱད་ཡིག་ཅིག་རྒྱལ་ཡོངས་ལུ་གལ་ཆེན་ཨིནམ་སྦེ་འཆར་བ་ཡང་ན་ཁ་རྫོང་ཁག་ཚོགས་འདུ་ཆ་མཉམ་གྱི་འཐུས་མི་ཡོངས་བསྡོམས་ཀྱི་བརྒྱ་ཆ་50ལས་མ་ཉུངམ་ཅིག་གིས་མཐོ་གཏུགས་ཕུལ་བའི་གི་སྐབས། གསུམ་པ། སྤྱི་ཚོགས་ཀྱི་ཆེད་དུ་བསྐོས་པའི་གི་གཞི་གནས་གཞན་ཡང་ན་ཁྲལ་འབབ་བཀལ་ནི་ཁྱད་པར་བཟོ་ནི་དང་ཆ་མེད་བཏང་ནིའི་སྐོར་ལས་རྒྱལ་ཡོངས་འོས་འདེམས་འབད་ནི་མེད། བཞི་པ། སྤྱི་ཚོགས་ཀྱིས་རྒྱལ་ཡོངས་འོས་འདེམས་འབད་ནིའི་དོན་ལུ་བྱ་བའི་གི་གནད་ཅིག་ཁྲིམས་ཐོག་ཆེད་དུ་བཀོད་དགོ། རྩ་ཚན་35པ། འཕྲི་སྣོན་དང་ཚིག་དོན་གྱི་དབང་ཚད། དང་པ། རྩ་ཚན་གཉིས་པའི་དོན་ཚན་26དང་རྩ་ཚན་33དོན་ཚན་དགུ་པའི་དགོངས་དོན་ལས་མ་འགལ་བར་སྤྱི་ཚོགས་ལུ་རྩ་ཚན་འདི་ནང་བཀོད་པའི་བྱ་བའི་གནད་སྤྱོད་དང་བསྟུན་ཏེ་རྩ་ཁྲིམས་ཆེན་མོ་འདིའི་དགོངས་དོན་ཚུ་ལུ་ཁ་སྐོང་ཡང་ན་ཁྱད་པར་ཆ་མེད་ཅིག་གི་སྒོ་ལས་འཕྲི་སྣོན་འབད་ནིའི་དབང་ཚད་ཡོད། གཉིས་པ། སྤྱི་ཚོགས་ལྷན་བཞུགས་ཅིག་ནང་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ལས་ཕྱེད་མང་ཅིག་གིས་རྩ་ཚན་འདིའི་དོན་ཚན་དང་པའི་ནང་གསེས་ལྟར་རྩ་ཁྲིམས་ཆེན་མོ་འདི་ལུ་འཕྲི་སྣོན་འབད་ནིའི་གྲོས་དོན་ཅིག་བཙུགས་དགོ་པའི་ཁར་འདི་ལུ་སྤྱི་ཚོགས་ལྷན་བཞུགས་ཀྱི་ཚོགས་ཐེངས་རྗེས་མའི་ནང་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་ བཞི་ཆ་གསུམ་ལས་མ་ཉུངམ་ཅིག་གིས་ཆ་གནས་གྲུབ་ཚེ་འབྲུག་རྒྱལ་པོ་མཆོག་གི་གནང་བ་གྲོལ་ཞིནམ་ལས་རྩ་ཁྲིམས་ཆེན་མོ་དེ་འཕྲི་སྣོན་གྲུབ་ཨིན། གསུམ་པ། འབྲུག་རྒྱལ་པོ་མཆོག་གི་གནང་བ་མ་གྲོལ་བའི་རྩ་ཁྲིམས་ཅན་གྱི་དཔྱད་ཡིག་ཅིག་སྤྱི་ཚོགས་ཀྱི་ཞུ་དོན་ནང་རྒྱལ་ཡོངས་ལུ་གལ་ཅན་སྦེ་འཆར་ཚེ་སྤྱི་ཚོགས་ཀྱིས་རྒྱལ་ཡོངས་འོས་འདེམས་འབད་དགོ་པའི་གསལ་བསྒྲགས་སྤེལ་ཆོག། འདི་དང་བསྟུན་ཏེ་རྩ་ཚན་34པའི་དོན་ཚན་དང་པ་དང་གསུམ་པ་བཞི་པ་བཅས་བསྒྱུར་བཅོས་འབད་དགོ། བཞི་པ། རྩ་ཁྲིམས་ཆེན་མོ་འདི་རྫོང་ཁ་དང་ཨིང་སྐད་གཉིས་ཀྱི་བར་ན་དགོངས་དོན་མ་འདྲ་བའི་གནད་རེ་ཐོན་ཚེ་ཚིག་དོན་གཉིས་ཆ་ར་ལུ་དབང་ཚད་འདྲ་མཉམ་གྱི་བརྩི་འཇོག་འབད་དགོཔ་དང་ཁྲིམས་དོན་གྱི་ཚིག་དོན་གཉིས་སྒྲིག་འཇགས་འབད་དགོཔ་ཨིན་ནོ། ལགས་སོ་ལགས། ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི་ལགས། ཏེ་ཆུ་ཚོད་2:30ལུ་ཨིན་པ་ཅིན་ཏེ་བློ་གཟི་བྱུག་ནི་གི་ལས་རིམ་སྙན་གསན་ཚུ་འགོ་འདྲེན་སྒྲིག་སྟེ་གི་སྦེ་ཕུལ་གེ། ཏེ་འདི་ནང་ལུ་གྲལ་ཁར་གཏོགས་ནི་གི་དོན་ལུ་བརྒྱུད་འཕྲིན་ཨང་གྲངས་ཚུ་ཡང་ཏེ་332351དང་3268664། བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གི་དོན་ལུ་འབད་བ་ཅིན་771930442དང་771930443གྱི་ནང་ལུ་འབྲེལ་བ་འཐབ་སྟེ་གི་སྦེ་ལས་རིམ་ནང་ལུ་གྲལ་ཁར་གཏོགས་གནང་ཟེར་ཞུ་ནི་ལགས། ད་འདི་གོ་རིམ་སྒྲིག་སྟེ་གི་ཕུལ་མ་རིང་ཚུན་གྱི་རིང་ལུ་ཐུགས་སྤྲོ་བའི་གླུ་གཞས་ཚུ་འཕྲོ་མཐུད་དེ་ཕུལ་གེ། ཏེ་གླུ་གཞས་ཚུ་གི་གྲས་ལས་ལྷམོ་རྡོ་རྗེ་དང་བསྟན་འཛིན་དབང་མོ་གིས་འཐེན་ནི་མི་གླུ་གཞས་ལྷ་ཆེ་ཨོ་རྒྱན་པདྨ་འབད་ནི་དང་ཟེར་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་སྙན་གསན་གནང་ཟེར་ཞུ་ནི།